ນະມັດຖຸ ລັດຕະນະຕະຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍເຊັ່ນເກົ່າ. ຂໍຈະເລີນສຸກ ຈະເລີນພອນໄປຍັງທ່ານສາທຸຊົນທັງຫຼາຍ. ມື້ນີ້ກໍຍັງພໍມີເວລາເນາະ ກໍຈະມາຮ່ວມກັນສົນທະນາປາໄສທຳມະກັນ. ບໍ່ຮູ້ວ່າສຽງໄດ້ຍິນຫຼືບໍ່? ຈະເລີນພອນ. ຫາກທ່ານໃດເຂົ້າມາແລ້ວກໍຊ່ອຍຄອມເມັນມາໃຫ້ແດ່ເດີວ່າສຽງຊັດເຈນດີບໍ່? ສັນຍານໃຊ້ໄດ້ບໍ່ເນາະ? ເພື່ອຈະໄດ້ປັບປຸງຖ້າຫາກວ່າສຽງບໍ່ຊັດເຈນເນາະ. ກໍຫວັງວ່າສຽງຈະພໍໄດ້ຍິນເນາະ, ຫວັງວ່າສຽງຈະພໍໄດ້ຍິນ. ກາບນະມັດສະການພະອາຈານ, ຈະເລີນພອນເດີ. ຜູ້ໃດເຂົ້າມາແລ້ວ ຊ່ອຍຄອມເມັນມາໃຫ້ແດ່ເດີວ່າສຽງໄດ້ຍິນດີບໍ່ເນາະ, ຟັງຢູ່ທາງໃດແດ່ເນາະ, ແລ້ວກະມີຄຳຖາມທຳມະອັນໃດກະສາມາດຄອມເມັນເຂົ້າມາຮ່ວມກັນສົນທະນາທຳໄດ້ເດີ. ນາງແກ້ວພູທອນ ແກ້ວຫອມມາ ນ້ອມກາບນະມັດສະການພະອາຈານ, ສຽງຊັດເຈນດີຂ້ານ້ອຍ, ຈະເລີນພອນ, ສາທຸເດີ. ແມ່ພວງສີ ມໍລະກົດ ກາບສາທຸ, ສຽງຊັດເຈນດີ, ສາທຸ ສາທຸ. ຢ່າລືມເດີ ເຂົ້າມາແລ້ວກໍຊ່ອຍແຊໄປເປັນທຳມະທານ ເພື່ອຈະໃຫ້ຫຼາຍໆຄົນໄດ້ມີໂອກາດເຂົ້າມາຮ່ວມກັນສົນທະນາເນາະ. ບຸນມີ ຕຸ້ຍ ສຽງໄດ້ຍິນດີຂ້ານ້ອຍ, ຈະເລີນພອນ, ສາທຸ ອະນຸໂມທະນາບຸນນຳ. ທ່ານໃດເຂົ້າມາແລ້ວ ຫາກມີຄຳຖາມອັນໃດກະຄອມເມັນເຂົ້າມາຮ່ວມກັນສົນທະນານະ. ຢ່າລືມແຊໄປເປັນທຳມະທານນຳ. ຟັງຢູ່ໃສແດ່ກະຄອມເມັນເຂົ້າມາເນາະ. ລໍຖ້າເວລາອີກໜ້ອຍໜຶ່ງ ລໍຖ້າເວລາອີກໜ້ອຍໜຶ່ງ ຈະໄດ້ຮ່ວມກັນສົນທະນາກັນໄປຕາມລຳດັບ. ລຸນນີ້ ສຽງຍິນດີຂ້ານ້ອຍ, ສາທຸ. ໂຕພັດ ໄຊຍະເພັດ ນ້ອມກາບນະມັດສະການພະອາຈານ, ຍາດຕິທຳທາງສະຫວັນນະເຂດເນາະ. ພັນນີ ໝັ້ນພັນນີ ໄຊຍະວົງ ນ້ອມກາບນະມັດສະການພະອາຈານ, ສາທຸເດີ. ອຸ່ນວົງ ແສງເດືອນ ຈະເລີນພອນ. ຄຳພອນ ປະທຸມມີວົງສາ ຈະເລີນພອນ, ສາທຸ ອະນຸໂມທະນາບຸນນຳທຸກຄົນທຸກທ່ານທີ່ເຂົ້າມາແລ້ວເນາະ. ຢ່າລືມເດີ ແຊໄປເປັນທຳມະທານນຳ ແລະກະມີຄຳຖາມອັນໃດ ກະສາມາດຄອມເມັນເຂົ້າມາຮ່ວມກັນສົນທະນາໄດ້, ສາມາດຄອມເມັນເຂົ້າມາຮ່ວມກັນສົນທະນາໄດ້. ລໍເວລາອີກໜ້ອຍໜຶ່ງເນາະ, ຕອນນີ້ກະເວລາຜ່ານໄປປະມານ 4 ນາທີກວ່າໆ, ລໍຖ້າເວລາອີກໜ້ອຍໜຶ່ງ ຈະໄດ້ຮ່ວມກັນສົນທະນາທຳ. ມະນີນິນ ກາບນະມັດສະການພະອາຈານ, ສາທຸ. ແມ່ບຸນມີ ບົວລຳພັນ ຂໍນ້ອມນະມັດສະການພະອາຈານ, ຟັງຢູ່ໂຄງເຊໂດນຂ້ານ້ອຍ, ສາທຸ. ນາງຫຼຽນຄຳ ບານມະນີວົງ ນັດຕີ້ ຈະເລີນພອນ, ສາທຸ, ໝົດສູ່ຄູ່ສູ່ຄົນ. ກະຈະບໍ່ໃຫ້ເສຍເວລາດົນເນາະ, ຜູ້ໃດເຂົ້າມາແລ້ວກະຈະຮ່ວມກັນສົນທະນາທຳເລີຍເນາະ. ທີ່ໃຫ້ຫົວຂໍ້ຂຶ້ນໄປເມື່ອກີ້ນີ້ແຫຼະເນາະວ່າ ກາບນະມັດສະການ ສາທຸພະອາຈານ, ຂ້ານ້ອຍຂໍຖາມແດ່ເດີ້ ຄັນວ່າຂ້ານ້ອຍໃຫ້ທານແກ່ຄົນທີ່ບໍ່ມີສິນ ກະຊິໄດ້ບຸນຢູ່ບໍ່? ເຊັ່ນໃຫ້ທານແກ່ຄົນຂໍທານ ກະຊິໄດ້ບຸນຢູ່ບໍ່ ຂ້ານ້ອຍ? ເພິ່ນກະຖາມມາວ່າ ໃຫ້ທານກັບຄົນບໍ່ມີສິນນີ້ນະ ຊິໄດ້ບຸນບໍ່? ຢ່າງເຊັ່ນວ່າໃຫ້ທານກັບຄົນຂໍທານເນາະ ກະຊິໄດ້ບຸນຢູ່ບໍ່? ໄອ້ການໃຫ້ທານ ຄືເຈດຕະນາໃນການສະຫຼະຂອງເຮົາ, ແຕ່ວ່າອານິສົງຂອງທານມັນບໍ່ໄດ້ຢູ່ແຄ່ເຈດຕະນາໃນການໃຫ້ເນາະ. ຫຼາຍໆຄົນຄິດວ່າເຈດຕະນາດີ ໃຫ້ທານໄປກະຊື່ວ່າເປັນທານທີ່ມີອານິສົງຫຼາຍ, ອັນນັ້ນກະຖືກຢູ່ໃນສ່ວນໜຶ່ງນະ, ແຕ່ວ່າທານນີ້ນະ ມັນຈະປະກອບພ້ອມ ມີອານິສົງຫຼາຍ ມັນຈັ່ງຢູ່ທັງສອງຝ່າຍ. ພະພຸດທະເຈົ້າໃຊ້ຄຳວ່າ ທັກຂິນາວິສຸດທິ. ທັກຂິນາວິສຸດທິມີຢູ່ສີ່ຢ່າງ. ໜຶ່ງ ບໍລິສຸດຝ່າຍຜູ້ໃຫ້, ບໍ່ບໍລິສຸດຝ່າຍຜູ້ຮັບ. ສອງ ບໍລິສຸດຝ່າຍຜູ້ຮັບ, ບໍ່ບໍລິສຸດຝ່າຍຜູ້ໃຫ້. ສາມ ບໍລິສຸດທັງຝ່າຍຜູ້ຮັບ ແລະ ບໍລິສຸດທັງຝ່າຍຜູ້ໃຫ້. ສີ່ ບໍ່ບໍລິສຸດທັງຝ່າຍຜູ້ຮັບ ແລະ ຜູ້ໃຫ້ເນາະ. ຂໍ້ທີໜຶ່ງນີ້ນະ ບໍລິສຸດຝ່າຍຜູ້ໃຫ້, ບໍ່ບໍລິສຸດຝ່າຍຜູ້ຮັບ. ຜູ້ໃຫ້ນີ້ມີສິນດີໆ ແຕ່ວ່າຜູ້ຮັບເປັນຜູ້ທຸສິນ. ນີ້ເອີ້ນວ່າບໍລິສຸດຝ່າຍດຽວ, ຝ່າຍຜູ້ໃຫ້. ແຕ່ວ່າບາງຄົນບັດນີ້ ຕົນເອງເປັນຜູ້ບໍ່ມີສິນເລີຍ ແຕ່ໄດ້ໃຫ້ທານກັບຜູ້ມີສິນ. ອັນນີ້ເອີ້ນວ່າບໍລິສຸດຝ່າຍຜູ້ຮັບ, ບໍ່ບໍລິສຸດຝ່າຍຜູ້ໃຫ້. ແຕ່ບາງຄົນ ຕົວເອງກໍມີສິນ, ທານຜູ້ຮັບທານຂອງຕົນກໍມີສິນ. ນີ້ເອີ້ນວ່າບໍລິສຸດທັງຝ່າຍຜູ້ໃຫ້ ແລະ ຝ່າຍຜູ້ຮັບ. ສ່ວນປະເພດທີສີ່ ບໍ່ບໍລິສຸດທັງຜູ້ໃຫ້, ບໍ່ບໍລິສຸດທັງຜູ້ຮັບ. ຜູ້ໃຫ້ກໍທຸສິນ, ຄົນຮັບກໍທຸສິນ. ນີ້ແຫຼະເອີ້ນວ່າທັກຂິນາວິສຸດທິສີ່ປະການ. ໃນບັນດາທັກຂິນາວິສຸດທິສີ່ປະການນີ້ນະ, ທັກຂິນາວິສຸດທິຂໍ້ທີ່ບໍລິສຸດທັງຜູ້ໃຫ້ທັງຜູ້ຮັບ ເປັນທັກຂິນາວິສຸດທິທີ່ສຸດ. ສະນັ້ນ ການໃຫ້ທານຈະໄດ້ອານິສົງຫຼາຍນັ້ນ ຢູ່ທີ່ສອງຝ່າຍເນາະ, ໃຫ້ຈື່ເລີຍວ່າຢູ່ທີ່ສອງຝ່າຍ, ຝ່າຍຜູ້ໃຫ້ ແລະ ຝ່າຍຜູ້ຮັບນະ, ຝ່າຍຜູ້ໃຫ້ ແລະ ຝ່າຍຜູ້ຮັບ. ເຄີຍມີພາມຜູ້ໜຶ່ງເຂົ້າໄປຖາມພະສຳມາສຳພຸດທະເຈົ້າວ່າ ຂ້າແຕ່ພະອົງຜູ້ຈະເລີນ, ບຸກຄົນຄວນໃຫ້ທານໃນທີ່ເຊັ່ນໃດໜໍ? ພະຜູ້ມີພະພາກເຈົ້າກໍເລີຍຕອບພະລາຊາພະອົງນັ້ນໄປວ່າ ມະຫາບໍພິດ, ບຸກຄົນຄວນໃຫ້ທານໃນທີ່ທີ່ຕົນເອງເຫຼື້ອມໃສ. ຄວນໃຫ້ທານໃນບ່ອນທີ່ຕົນເອງເຫຼື້ອມໃສເດີ້. ໄດ້ໄປໃຫ້ທານຢູ່ບ່ອນໃດແລ້ວໃຈຜ່ອງໃສ, ເຈດຕະນາໃນການສະຫຼະດີ, ຄວາມເຫຼື້ອມໃສມັນເກີດຂຶ້ນ, ຄວນໃຫ້ທານຢູ່ບ່ອນຫັ້ນແຫຼະ ເພິ່ນວ່າ. ຍ້ອນຫຍັງຈຶ່ງຄວນໃຫ້ທານຢູ່ບ່ອນຫັ້ນ? ເພາະບ່ອນໃດທີ່ເຮົາເຫຼື້ອມໃສ, ໃຈເຮົາຈະບໍລິສຸດນະ. ເມື່ອໃຈເຮົາບໍລິສຸດ ກໍຖືວ່າເຈດຕະນາໃນການສະຫຼະຂອງເຮົາດີເນາະ. ຄັນບ່ອນທີ່ເຮົາບໍ່ເຫຼື້ອມໃສ ແລະ ເຈດຕະນາມັນບໍ່ດີ, ເມື່ອເຈດຕະນາບໍ່ດີ ກຸສົນມັນກໍເກີດໜ້ອຍເນາະ. ແຕ່ທີນີ້ພະລາຊາກໍເລີຍຖາມຕໍ່ໄປວ່າ ຂ້າແຕ່ພະອົງຜູ້ຈະເລີນ, ແລ້ວໃຫ້ທານໃນທີ່ເຊັ່ນໃດຂ້ານ້ອຍຈຶ່ງມີຜົນໃຫຍ່ ມີອານິສົງໃຫຍ່? ພະພຸດທະເຈົ້າກໍເລີຍຕັດວ່າ ມະຫາບໍພິດ, ຄວນໃຫ້ທານຢູ່ໃສເລື່ອງໜຶ່ງເດີ້, ແຕ່ວ່າໃຫ້ທານຢູ່ໃສແລ້ວມີຜົນຫຼາຍອີກເລື່ອງໜຶ່ງເນາະ. ເຖິງແມ່ນວ່າເຮົານີ້ນະ ຈະໃຫ້ທານໃນບ່ອນທີ່ຕົນເອງເຫຼື້ອມໃສແລ້ວກໍຕາມ, ແຕ່ບໍ່ໄດ້ໝາຍຄວາມວ່າຈະມີຜົນໃຫຍ່ ມີອານິສົງໃຫຍ່. ພະພຸດທະເຈົ້າກໍເລີຍບອກວ່າ ຄວນໃຫ້ທານຢູ່ໃສເລື່ອງໜຶ່ງຕ່າງຫາກ, ໃຫ້ທານຢູ່ໃສແລ້ວມີຜົນໃຫຍ່ ມີອານິສົງໃຫຍ່ອີກເລື່ອງໜຶ່ງຕ່າງຫາກ. ບ່ອນທີ່ເຈົ້າເຫຼື້ອມໃສ ເຈົ້າໄປໃຫ້ທານ ອາດມີຜົນໃຫຍ່ ມີອານິສົງໃຫຍ່ນຳກໍໄດ້ ຫຼືອາດຈະບໍ່ມີຜົນໃຫຍ່ ບໍ່ມີອານິສົງໃຫຍ່ເລີຍ. ພະອົງກໍເລີຍຕັດຕໍ່ໄປວ່າ ມະຫາບໍພິດ, ບຸກຄົນຄວນໃຫ້ທານໃນທ່ານຜູ້ມີສິນ. ການໃຫ້ທານໃນທ່ານຜູ້ມີສິນມີຜົນໃຫຍ່ ມີອານິສົງໃຫຍ່ນະ. ສະນັ້ນ ພະພຸດທະເຈົ້າຕັດວ່າ ຄວນໃຫ້ທານໃນບ່ອນທີ່ຕົວເອງເຫຼື້ອມໃສ, ແຕ່ໃຫ້ທານໃນທ່ານຜູ້ມີສິນມີຜົນໃຫຍ່ ມີອານິສົງໃຫຍ່ ແຕກຕ່າງກັນເນາະ. ຄັນສິນຂອງຜູ້ຮັບທານຫຼາຍຂຶ້ນ ອານິສົງຫຼາຍຂຶ້ນນະ. ບໍ່ໄດ້ຢູ່ທີ່ວ່າເຮົາໃຫ້ທານບ່ອນໃດແລ້ວໃຈເຮົາດີ ໃຈເຮົາສະບາຍແລ້ວບຸນຈະຫຼາຍ ບໍ່ແມ່ນເນາະ. ເຈດຕະນາເຮົາດີຊື່ໆ ແຕ່ວ່າຫາກວ່າບ່ອນທີ່ເຮົາໃຫ້ທານນັ້ນ ປັນຄົນທຸສີນ ກໍມີຜົນໜ້ອຍລົງ. ທີນີ້ໃນທັກຂິນາວິສຸດທິເນາະ ຫຼືໃນທັກຂິນາວິພັງຄະສູດ ພະພຸດທະເຈົ້າຕັດໄວ້ ພິກຂຸທັງຫຼາຍ, ບຸກຄົນໃຫ້ທານນະ ແກ່ສັດເດຍລະສານ ໄດ້ອານິສົງ 100, ໃຫ້ທານກັບຄົນທຸສີນໄດ້ອານິສົງ 1000, ໃຫ້ທານກັບຄົນມີສີນໄດ້ອານິສົງ 100,000, ໃຫ້ທານກັບຄົນມີສີນທີ່ຂົ່ມຄວາມກຳໜັດຍິນດີໃນກາມ ຈະເລີນຊານອະພິນຍາໄດ້ ໄດ້ອານິສົງແສນໂກດ. ແຕ່ໃຫ້ທານໃນທ່ານຜູ້ປະຕິບັດເພື່ອໃຫ້ບັນລຸໂສດາບັນ ໄດ້ອານິສົງນັບປະມານບໍ່ໄດ້. ບໍ່ຈຳເປັນຕ້ອງກ່າວເຖິງໂສດາບັນ, ຜູ້ປະຕິບັດໃຫ້ບັນລຸສະກະທາຄາມີ, ສະກະທາຄາມີ, ອະນາຄາມີ ໄປຕາມລະດັບ ຈົນຮອດພະພຸດທະເຈົ້າໄດ້ອານິສົງສູງສຸດ, ໄດ້ອານິສົງສູງສຸດເນາະ. ແຕ່ພະພຸດທະເຈົ້າຍັງບອກວ່າ ເຮົາບໍ່ກ່າວໂດຍປະການໃດໆວ່າ ໃຫ້ທານເຈາະຈົງບຸກຄົນນີ້ຈະມີຜົນໃຫຍ່, ມີອານິສົງໃຫຍ່ກວ່າການໃຫ້ສັງຄະທານ. ເພາະສະນັ້ນ ຄັນເຮົາມາເບິ່ງທີ່ພະສຳມາສຳພຸດທະເຈົ້າຕັດໄວ້ນີ້ນະ, ເຮົາກໍຈະຮູ້ໄດ້ວ່າ ການໃຫ້ທານຈະມີຜົນໃຫຍ່, ມີອານິສົງໃຫຍ່ຫຼືບໍ່ນັ້ນ ຢູ່ທີ່ຜູ້ຮັບທານມີສີນຫຼາຍຫຼືໜ້ອຍ ແລະ ເຈດຕະນາຂອງຕົວເອງໃຫ້ດີຫຼືບໍ່ເນາະ. ທີນີ້ເຮົາກໍກັບໄປເບິ່ງທີ່ຄຳຖາມຂອງຜູ້ຖາມ ຖາມມາວ່າ ໃຫ້ແກ່ຄົນຂໍທານໄດ້ບຸນບໍ່? ຕອບໂດຍຕົງເລີຍວ່າ ໄດ້ບຸນ, ແຕ່ໄດ້ບຸນຫຼາຍຫຼືໜ້ອຍສ່ຳໃດ ຢູ່ທີ່ຄົນຂໍທານຄົນນັ້ນວ່າມີສີນບໍ່. ຫາກຄົນຂໍທານຄົນນັ້ນທຸສີນ, ອານິສົງຂອງເຈົ້າກໍໜ້ອຍລົງ. ຫາກຄົນຂໍທານຄົນນັ້ນມີສີນຫ້າ, ສີນເຂົາຫັ້ນກໍເຮັດໃຫ້ອານິສົງຂອງເຈົ້ານັ້ນໄພບູນຂຶ້ນ. ຫາກເຂົາມີສີນແປດ, ອານິສົງຂອງເຈົ້າກໍບໍລິບູນຂຶ້ນ. ຫາກຄົນຂໍທານນັ້ນມີສີນ 10, ອານິສົງເຂົາກໍຫຼາຍຂຶ້ນໄປຕາມລຳດັບ ອານິສົງຂອງທານນັ້ນ. ເພາະສະນັ້ນເນາະ ເຮົາຕ້ອງທຳຄວາມເຂົ້າໃຈແບບນີ້ວ່າ ການໃຫ້ທານຈະມີຜົນໃຫຍ່ ມີອານິສົງໃຫຍ່ ຢູ່ທີ່ຜູ້ຮັບທານຂອງເຮົາມີສີນຫຼາຍຫຼືໜ້ອຍນະ. ຫຼາຍໆຄົນເນາະ ເມື່ອເຫັນຂ່າວຄູບາອາຈານບາງຮູບບາງອົງເກີດເຫດຜິດພາດ ດ້ວຍຄວາມທີ່ປະໝາດພລັ້ງເຜີກໍຕາມແຫຼະ, ດ້ວຍກິເລດຄອບງຳຈິດໃຈ ເຮັດຄວາມບໍ່ດີບາງຢ່າງບາງປະການ, ຫຼາຍໆຄົນກໍຕຳໜິຕິຕຽນພະສົງອົງຄະເຈົ້າ. ບາງຄົນເວົ້າຮອດວ່າ ເອົາເຂົ້າເອົານ້ຳໄປໃຫ້ໝາກິນເສຍດີກວ່າ ໃຫ້ພະພວກນີ້, ໃຫ້ພວກຫົວໂລ້ນນີ້. ບາງຄົນເວົ້າຂະໜາດນັ້ນເລີຍ. ບາງຄົນກໍບອກວ່າ ໄປໃຫ້ທານກັບຄົນຂໍທານພຸ້ນດີກວ່າໃຫ້ທານກັບພະສົງ. ຄຳເວົ້າຄຳວ່າແບບນີ້ນີ້ກະບໍ່ໄດ້ໝາຍຄວາມວ່າຜິດດອກເນາະ, ແຕ່ວ່າອາດຈະບໍ່ຖືກຕ້ອງ, ອາດຈະບໍ່ຖືກຕ້ອງນະ. ຈັ່ງໃດກໍຕາມນະ ຍາດໂຍມ, ສີນເປັນໂຕກຳນົດອານິສົງຂອງທານ, ສີນຂອງຜູ້ຮັບຫັ້ນນະ. ໂອເຄ, ຄັນວ່າພະກໍບໍ່ມີສີນ, ອານິສົງກໍໜ້ອຍລົງ, ແຕ່ວ່າພະມີສີນຂຶ້ນມາ, ອານິສົງກໍເພີ່ມພູນຂຶ້ນຕາມລຳດັບແບບນັ້ນ. ອັນນີ້ຕອບຄຳຖາມໃຫ້ຍາດໂຍມທີ່ເພິ່ນຖາມມາແບບນີ້ເດີ. ພັນນີ ໝັ້ນພັນນີ ໄຊຍະວົງ. ໂດຍພະອາຈານ, ຂ້ານ້ອຍຂໍໂອກາດຖາມ, ປະຕິບັດແບບໃດຈຶ່ງໄດ້ໄປເກີດຢູ່ສະຫວັນຊັ້ນສູງສຸດ? ຟັງທຳແລ້ວບັນລຸທຳຢູ່ນັ້ນ ຈຶ່ງບໍ່ໄດ້ກັບມາເກີດອີກຂ້ານ້ອຍ. ຢາກໄປສະຫວັນຊັ້ນສູງສຸດ. ຟັງທຳຢູ່ຫັ້ນແລ້ວຈະບໍ່ໄດ້ກັບມາອີກ. ທຳຄວາມເຂົ້າໃຈນຳກັນກ່ອນເນາະ. ສະຫວັນນີ້ມີຢູ່ສອງແບບ. ສະຫວັນຊັ້ນກາມາວະຈອນກັບສະຫວັນຊັ້ນພົມ. ຫາກແບ່ງສະຫວັນຊັ້ນພົມເປັນສອງປະເພດ ຄືຮູບພົມ ແລະ ອະຮູບປະພົມ ກະເປັນສາມແບບເນາະ ສະຫວັນນີ້ນະ. ແຕ່ ການໃຫ້ທານຮັກສາສິນ ເປັນປັດໄຈໃຫ້ເກີດໃນສະຫວັນຊັ້ນກາມາວະຈອນ. ການຈະເລີນຊານແບບຮູບຊານໄດ້ກໍເປັນເຫດໃຫ້ເກີດໃນສະຫວັນຊັ້ນຮູບພົມ. ຖ້າຫາກຈະເລີນອະຮູບຊານໄດ້ກໍເປັນເຫດໃຫ້ໄປເກີດໃນສະຫວັນຊັ້ນອະຮູບພົມຕາມລຳດັບ. ແຕ່ຜູ້ທີ່ຖາມມານີ້ຄົງຈະມຸ່ງໝາຍເຖິງສະຫວັນຊັ້ນກາມ. ສະຫວັນຊັ້ນກາມາວະຈອນນີ້ນະ ຍາດໂຍມ, ບຸກຄົນເຖິງແມ້ວ່າຈະຍັງບໍ່ສາມາດຈະເລີນຊານໄດ້, ໃຫ້ທານ ຮັກສາສິນ ກໍເປັນປັດໄຈໃຫ້ເຂົ້າເຖິງສະຫວັນຊັ້ນນັ້ນໆໄດ້. ແຕ່ໂຕຮອງຮັບໃນການຈະໄປເກີດໃນສະຫວັນນັ້ນໄດ້ແທ້ຕ້ອງເປັນສິນເນາະ, ຕ້ອງເປັນສິນ. ໃນທານຸປະຕິສູດ ພະສຳມາສຳພຸດທະເຈົ້າຕັດໄວ້ແບບນີ້ວ່າ, ພິກຂຸທັງຫຼາຍ, ບຸກຄົນບາງຄົນໃນໂລກນີ້ ໃຫ້ເຂົ້າ ນ້ຳ ຜ້າຜ່ອນທອນສະໄບ ຍານພາຫະນະ ເຄື່ອງລູບໄລ້ ຂອງຫອມ ປະທີບ ໂຄມໄຟ ທີ່ຢູ່ທີ່ນອນ ແກ່ສະມະນະພາມ. ເຂົາໃຫ້ສິ່ງໃດຍ່ອມຫວັງສິ່ງນັ້ນ. ເຂົາໄດ້ເຫັນກະສັດມະຫາສານແດ່ ພາມມະຫາສານແດ່ ຄະຫະບໍດີມະຫາສານແດ່ ເປັນຜູ້ບຳລຸງບຳເລີຢູ່ດ້ວຍກາມະຄຸນທັງຫຼາຍ. ເຂົາຈຶ່ງມີຄວາມປາດຖະໜາແບບນີ້ວ່າ, ໂອ້ໜໍ ຂໍໃຫ້ເຮົາຫຼັງຈາກແຕກກາຍທຳລາຍແລ້ວ ຈົ່ງເຂົ້າເຖິງຄວາມເປັນສະຫາຍຂອງກະສັດມະຫາສານແດ່ ພາມມະຫາສານແດ່ ຄະຫະບໍດີມະຫາສານແດ່ເຖີດ. ເຂົາຕັ້ງຈິດນັ້ນ ອະທິຖານຈິດນັ້ນ ຈະເລີນຈິດນັ້ນ, ໃຈເຂົານ້ອມໄປໃນທາງຕ່ຳຊາມ ບໍ່ໄປໃນທາງຈະເລີນ. ຫຼັງຈາກແຕກກາຍທຳລາຍແລ້ວ ເຂົາຍ່ອມເຂົ້າເຖິງຄວາມເປັນສະຫາຍຂອງພວກກະສັດມະຫາສານແດ່ ພາມມະຫາສານແດ່ ຄະຫະບໍດີມະຫາສານແດ່. ແຕ່ເຮົາກ່າວວ່າເປັນຂອງຜູ້ມີສິນເດ້ ບໍ່ແມ່ນຂອງຄົນທຸສິນ. ຂະໜາດວ່າການມາເກີດເປັນມະນຸດນີ້ນະ ຍັງຕ້ອງຮອງຮັບດ້ວຍສິນ. ແມ່ນຢູ່ວ່າທານເປັນປັດໄຈໃຫ້ໄປເກີດນີ້ເກີດນັ້ນ ໃນສະຫວັນຊັ້ນນີ້ຊັ້ນນັ້ນເປັນຕົ້ນໄດ້, ແຕ່ວ່າຕ້ອງຢູ່ບົນພື້ນຖານຂອງສິນ. ພະອົງຕັດເໝືອນເດີມນັ້ນແຫຼະວ່າ ບຸກຄົນຜູ້ໃຫ້ເຂົ້າ ນ້ຳ ຍານພາຫະນະ ຜ້າຜ່ອນທອນສະໄບ ເຄື່ອງລູບໄລ້ ຂອງຫອມ ປະທີບ ໂຄມໄຟ ທີ່ຢູ່ທີ່ນອນແກ່ສະມະນະພາມ, ເຂົາໃຫ້ສິ່ງໃດຍ່ອມຫວັງສິ່ງນັ້ນ. ເຂົາໄດ້ຍິນໄດ້ຟັງມາວ່າ ສະຫວັນຊັ້ນຈາຕຸມ ດາວະດຶງ ຍາມາ ດຸສິດ ນິມມານະລະດີ ປະລະນິມມິຕະວະສະວັດຕີ ສະຫວັນກາມາວະຈອນທັງຫົກຊັ້ນນັ້ນ ເທວະດາທັງຫຼາຍເຫຼົ່ານັ້ນ ເປັນຜູ້ມີອາຍຸຍືນ, ມີຜິວພັນວັນນະງົດງາມ, ມີຄວາມສຸກຫຼາຍ. ເຂົາຈຶ່ງຕັ້ງຄວາມປາດຖະໜາແບບນີ້ວ່າ, ໂອ້ໜໍ ຫຼັງຈາກແຕກກາຍທຳລາຍແລ້ວ, ຂໍໃຫ້ເຮົາຈົ່ງເຂົ້າເຖິງຄວາມເປັນສະຫາຍຂອງເທວະດາຊັ້ນຈາຕຸມແດ່, ດາວະດຶງແດ່, ຍາມາແດ່, ດຸສິດແດ່, ນິມມານະລະດີແດ່, ປະລະນິມມິຕະວະສະວັດຕີແດ່. ເຂົາຕັ້ງຈິດນັ້ນ, ອະທິຖານຈິດນັ້ນ, ຈະເລີນຈິດນັ້ນຢູ່. ຫຼັງຈາກແຕກກາຍທຳລາຍແລ້ວ, ຍ່ອມເຂົ້າເຖິງຄວາມເປັນສະຫາຍຂອງເທວະດາຊັ້ນນັ້ນໆ. ແຕ່ເຮົາກ່າວວ່າເປັນຂອງຜູ້ມີສິນເດີ, ບໍ່ແມ່ນຂອງຄົນທຸສິນ. ເຫັນບໍ່ຍາດໂຍມ? ສຸດທ້າຍພະພຸດທະເຈົ້າກໍຕ້ອງສະຫຼຸບມາທີ່ວ່າຂອງຄົນມີສິນເດ້. ທານທີ່ຈະເປັນປັດໄຈໃຫ້ເກີດໃນສະຫວັນກະທານຂອງຄົນມີສິນ. ສິນຈຶ່ງເປັນໂຕຮອງຮັບສຸຄະຕິໂລກສະຫວັນ. ອາດຕະມາຈະບໍ່ເວົ້າພະສູດຕໍ່, ເວົ້າໃຫ້ຟັງສ່ຳນີ້ວ່າ ຫາກເຮົາຕ້ອງການໄປເກີດໃນສະຫວັນຊັ້ນຈາຕຸມ ດາວະດຶງ ຍາມາ ດຸສິດ ນິມມານະລະດີ ປະລະນິມມິຕະວະສະວັດດີ ຊັ້ນສູງສຸດຂອງກາມາວະຈອນ, ເຮົາກໍຕ້ອງມີສິນດີ. ມີສິນດີແລ້ວບໍ່ພໍ, ຕ້ອງນ້ອມໃຈໄປພ້ອມ. ນ້ອມໃຈໄປວ່າຂໍໃຫ້ເຮົາຈົ່ງໄປເກີດໃນສະຫວັນຊັ້ນນັ້ນໆ ແບບນີ້ເນາະ. ແຕ່ໃນບາງສູດນີ້ເໝືອນກັບຈະບອກວ່າ ໃຫ້ທານຊື່ໆກໍເປັນປັດໄຈໃຫ້ເກີດໃນສະຫວັນ, ຢ່າງເຊັ່ນ ພະພຸດທະເຈົ້າຕັດໄວ້ໃນທານະສູດ ອັງຄຸດຕະລະນິກາຍ ສັດຕະກະນິບາດ. ບຸກຄົນໃຫ້ທານຫວັງຜົນຂອງມັນຈະໄປເກີດໃນສະຫວັນຊັ້ນຈາຕຸມ, ໃຫ້ທານດ້ວຍຄິດວ່າເປັນຄວາມດີ ໄປເກີດໃນສະຫວັນຊັ້ນດາວະດຶງ, ຄິດວ່າເປັນປະເພນີ ໄປເກີດໃນຊັ້ນຍາມາ, ຄິດວ່າສະມະນະພາມຫຸງຫາເຂົ້າປາອາຫານບໍ່ໄດ້ ຈະໄປເກີດໃນຊັ້ນດຸສິດ, ຄິດວ່າເຮົາຈະໃຫ້ທານເໝືອນກັບສະມະນະພາມ ເໝືອນກັບລືສີທັງຫຼາຍໃນການກ່ອນ, ໃຫ້ໝົດໃຫ້ສ້ຽງເລີຍ, ໃຫ້ແບບຂວ້ຳໝໍ້ເລີຍ, ຈະໄປເກີດໃນສະຫວັນຊັ້ນນິມມານະລະດີ. ຫາກໃຫ້ທານດ້ວຍຄິດວ່າເຮົາໃຫ້ທານໄປແລ້ວຈະເກີດຄວາມປຶ້ມປີຕິຍິນດີ, ຈະມີຄວາມໂສມະນັດໃຈ, ຈະໄປເກີດໃນສະຫວັນຊັ້ນປະລະນິມມິຕະວະສະວັດດີ ຊັ້ນສູງສຸດຂອງກາມາວະຈອນເນາະ. ຫາກໃຫ້ທານເພື່ອປະດັບປຸງແຕ່ງຈິດໃຈ, ສາມາດຈະເລີນຊານໄດ້ ຈະໄປເກີດໃນຊັ້ນພົມ, ຈະເລີນວິປັດສະນາໄດ້ກໍຈະບັນລຸເປັນພະອະລິຍະເຈົ້າໄປ. ຫາກເຮົາໄປຟັງພະສູດສູດນີ້ ກໍເໝືອນຈະບອກວ່າ ການໃຫ້ທານນີ້ໄປເກີດໃນສະຫວັນຊັ້ນນັ້ນໆໄດ້ ຕາມແຕ່ທານຂອງແຕ່ລະຢ່າງ. ຫວັງຜົນກໍໄປເກີດຊັ້ນນີ້, ຄິດວ່າເປັນຄວາມດີກໍໄປເກີດຊັ້ນນີ້, ຄິດວ່າເປັນປະເພນີທີ່ດີງາມຕ້ອງເຮັດກໍໄປເກີດໃນຊັ້ນນັ້ນ, ຄິດວ່າສະມະນະພາມເຮັດບໍ່ໄດ້ ເຮົາຕ້ອງເຮັດ, ເ ເຮົາເຮັດໄດ້ ເຮົາຕ້ອງໃຫ້ ຈະໄປເກີດໃນຊັ້ນນັ້ນໆ. ອັນນີ້ນີ້ນະ ຂໍໃຫ້ເຮົາເຂົ້າໃຈວ່າ ໂດຍທີ່ສຸດແລ້ວກໍຕ້ອງຢູ່ບົນພື້ນຖານຂອງສິນຄືເກົ່າ ຍາດໂຍມເອີຍ. ຄັນບໍ່ມີສິນກໍບໍ່ສາມາດເຂົ້າເຖິງສຸຄະຕິໂລກສະຫວັນໄດ້ນະ. ອັນນີ້ອາດຕະມາກະຕອບໃຫ້ເພິ່ນເນາະ ເພາະເພິ່ນຖາມວ່າ ໃຫ້ທານແກ່ຂໍທານ ໃຫ້ເຂົ້າໃຫ້ນ້ຳແກ່ຂໍທານ ໄດ້ບຸນບໍ່? ຕອບວ່າໄດ້ບຸນ, ແຕ່ຫາກທຽບກັບຄົນທີ່ມີສິນຫຼາຍຂຶ້ນ ກໍບໍ່ທໍ່ການໃຫ້ທານກັບຜູ້ມີສິນ. ຫາກຂໍທານນັ້ນເປັນຄົນທຸສິນ ກໍໄດ້ອານິສົງສ່ຳຄົນທຸສິນ. ຫາກຂໍທານນັ້ນມີສິນຫ້າ ກໍໄດ້ອານິສົງສ່ຳຖືສິນຫ້າ. ຫາກຂໍທານນັ້ນຖືສິນແປດ ກໍໄດ້ອານິສົງສ່ຳຖືສິນແປດ. ຫາກຂໍທານນັ້ນຖືສິນ 10 ກໍໄດ້ອານິສົງສ່ຳຖືສິນ 10. ແຕ່ຫາກຂໍທານແບບອາດຕະມານີ້ເດ ອາດຕະມານີ້ກໍຊື່ວ່າຂໍທານເດ້ ຊື່ວ່າຂໍທານ. ເພາະຫຍັງ? ເພາະວ່າສະຫຼະເຮືອນສະຫຼະຊານ ສະຫຼະສົມບັດພັດສະຖານອອກມາແລ້ວ ມີຜ້າສາມຜືນ ມີບາດໜ່ວຍໜຶ່ງ ເລາະບິນທະບາດຂໍທານກິນເນາະ. ຫາກຂໍທານທີ່ເປັນພະສົງຂະເຈົ້າ ຂໍທານທີ່ເປັນສະມະນະພາມທີ່ມີສິນຫຼາຍຂຶ້ນກວ່າເກົ່າ ອານິສົງຂອງຜູ້ໃຫ້ທານກໍເພີ່ມຂຶ້ນໄປຕາມລຳດັບນະ. ອັນນີ້ກໍບອກຕາມຕົງວ່າຕົວເອງກໍຄືຂໍທານນັ້ນແຫຼະເນາະ ຄືຂໍທານ ເພາະວ່າຂໍຍາດໂຍມບໍລິໂພກ ແຕ່ວ່າຂໍດ້ວຍອາການບິນທະບາດ ບໍ່ໄດ້ໄປຂໍອອກປາກຂໍຜູ້ໃດ ນອກຈາກໂຍມທີ່ເຂົາປະວາລະນາໄວ້ ຫຼືວ່າຍາດພີ່ນ້ອງຂອງຕົນເນາະ. ສອບຖາມຄັບ ພະຍາມານທຳໄມເຖິງໄດ້ຢູ່ສະຫວັນຊັ້ນສູງສຸດຄັບ? ເພາະພະຍາມານມີບຸນຄັບ. ພະຍາມານເຂົາກໍທຳບຸນທຳກຸສົນມາຢູ່ ແຕ່ວ່າທຳບຸນທຳກຸສົນມາແລ້ວ ປາດຖະໜາທີ່ຈະມີອຳນາດມາກກວ່າຄົນອື່ນ. ຄົນທີ່ມີອຳນາດມາກກວ່າຄົນອື່ນ ມີລິດມາກກວ່າຄົນອື່ນ ກໍຄືພະຍາມານ. ທີ່ບອກມີວ່າມີລິດ ກໍຄືສາມາດດົນບັນດານໃຈຄົນໃຫ້ທຳສິ່ງທີ່ໄມ່ດີໄມ່ງາມທັງຫຼາຍໄດ້. ພະພຸດທະເຈົ້າຕັດໄວ້ແບບນີ້ນະ ພະຍາມານຜູ້ມີບາບເນີ້ຍເປັນເລີດກວ່າຊົນທັງຫຼາຍຜູ້ມີລິດແລະຍົດນະ. ພະພຸດທະເຈົ້າຕັດໄວ້ໃນຄຳພີອັງຄຸດຕະລະນິກາຍ ຈະຕຸກກະນິບາດ. ສະນັ້ນ ພະຍາມານເຂົາກໍທຳບຸນມາເໝືອນກັບພວກເຮົານີ້ແຫຼະນະ ທຳບຸນແລ້ວກໍຂໍໃຫ້ໄປເກີດໃນສະຫວັນຊັ້ນສູງທີ່ສຸດໃນບັນດາກາມາວະຈອນ. ຂໍໃຫ້ມີລິດມີອຳນາດວາສະໜາຍິ່ງໃຫຍ່ກວ່າຄົນອື່ນ ສາມາດຄອບງຳຈິດໃຈຂອງຊົນທັງຫຼາຍໄດ້. ເຂົາກໍໄປເກີດເປັນພະຍາມານ ເພາະເຂົາທຳບຸນມາເນາະ. ຕອບໃຫ້ແບບນີ້ເດີ. ຕ້ອຍສຸທຳມາ ກາບສາທຸຂ້ານ້ອຍ ຈະເລີນພອນ ຍາດຕິທຳທາງທ່າແຂກເນາະ. ຮ້ານອາຫານມ່ວນໃຈ ຮັບຈັດງານລ້ຽງທຸກປະເພດ. ຂ້ານ້ອຍຂໍນ້ອມກາບນະມັດສະການພະອາຈານ ສາທຸເດີ. ຍາດຕິທຳທາງຫ້ວຍຫົງພຸ້ນແຫຼະເນາະ. ແກ້ວມະນີພອນ ຈັນທະວົງ ນ້ອມກາບນະມັດສະການພະອາຈານ ສາທຸ. ອ່ອນທອງ ໄຊຊົມພູ ກາບພະອາຈານ ຂ້ານ້ອຍຂໍຖາມແດ່ ພະໂສດາບັນຍັງມີຄວາມທຸກຢູ່ບໍ່? ໂອ້ ພໍດີມື້ກີ້ເນາະ ພໍດີມື້ກີ້ນີ້ເພິ່ນກໍຖາມມາວ່າ ເຮັດຈັ່ງໃດຈະໄດ້ໄປຟັງທຳ ແລະ ບັນລຸໂສດາບັນເປັນຕົ້ນ. ກໍຕອບໃຫ້ເພິ່ນເນາະ ຕົວນີ້ເນາະ ໂສດາບັນຍັງມີຄວາມທຸກບໍ່? ຢ່າວ່າແຕ່ໂສດາບັນເລີຍຍາດໂຍມ, ແມ້ແຕ່ພະອະລະຫັນກໍຍັງມີຄວາມທຸກ, ແມ້ແຕ່ພະສຳມາສຳພຸດທະເຈົ້າກໍຍັງມີຄວາມທຸກ. ແຕ່ຄວາມທຸກນັ້ນເຮົາຄວນແບ່ງອອກເປັນສອງປະເພດເນາະ, ໜຶ່ງ ຄວາມທຸກກາຍ, ສອງ ຄວາມທຸກໃຈນະ. ໃຫ້ຈື່ກ່ອນເນາະ, ໜຶ່ງ ຄວາມທຸກກາຍ, ສອງ ຄວາມທຸກໃຈ. ຄວາມທຸກກາຍນີ້ນະ ຈະເປັນໃຜກໍຍັງມີໝົດ, ເປັນປຸຖຸຊົນກໍມີ, ໂສດາບັນກໍມີ, ສະກະທາຄາມີກໍມີ, ອະນາຄາມີກໍມີ, ອະລະຫັນກໍມີ, ແມ້ແຕ່ພະສຳມາສຳພຸດທະເຈົ້າກໍຍັງມີຄວາມທຸກກາຍ. ພະພຸດທະເຈົ້າກໍຮ້ອນເມື່ອຕາກແດດ, ຮ້ອນກໍເປັນທຸກກາຍ. ພຸດທະເຈົ້າກໍໜາວເວລາໝອກ, ເວລາຝົນມາ, ເວລາໜ້າໜາວ. ພຸດທະເຈົ້າຖືກເທວະທັດກິ້ງຫີນທັບ, ພະພຸດທະເຈົ້າກໍເຈັບ, ກໍປວດ, ກໍທຸກ. ພະພຸດທະເຈົ້າປ່ວຍ, ພຸດທະເຈົ້າກໍທຸກ. ແຕ່ວ່າທຸກກາຍເທົ່ານັ້ນເກີດຂຶ້ນ, ທຸກໃຈບໍ່ເກີດຂຶ້ນສຳລັບພະອະລະຫັນນະ ເນາະ. ຄົນສອງຄົນທີ່ບໍ່ມີຄວາມທຸກໃຈເລີຍຄື ໜຶ່ງ ອະນາຄາມີ, ສອງ ອະລະຫັນ. ເພາະວ່າຄວາມທຸກໃຈເປັນຊື່ຂອງໂທສະ, ເປັນຊື່ຂອງຄວາມບໍ່ພໍໃຈ. ໂທສະ ຄວາມບໍ່ພໍໃຈເປັນພະຍາປາທະສັງໂຍດ ຫຼືວ່າປະຕິຄະສັງໂຍດ ທີ່ພະອະນາຄາມີລະໄດ້ແລ້ວ. ຄວາມທຸກໃຈຂອງພະອະນາຄາມີຈຶ່ງບໍ່ມີ, ຄວາມທຸກໃຈຂອງພະອະລະຫັນຈຶ່ງບໍ່ມີ, ຍັງເຫຼືອແຕ່ຄວາມທຸກກາຍ. ແຕ່ສຳລັບໂສດາບັນເດລະ? ເອົາ ໂສດາບັນນີ້ລະໄດ້ແຄ່ສັກກາຍະທິດຖິ ວິຈິກິດສາ ສີລັບພັດຕະປະລາມາດ, ຄວາມຂີ້ຖີ່ ຄວາມອິດສາ, ລະໄດ້ຫ້າຢ່າງນີ້. ໃນເມື່ອເປັນເຊັ່ນນັ້ນ ໂທສະກໍຍັງກຸ້ມລຸມຈິດໃຈຂອງພະໂສດາບັນ. ໂສດາບັນກໍຍັງມີຄວາມຮ້ອງໄຫ້ເສຍໃຈເປັນທຳມະດາ, ຕ່າງແຕ່ບໍ່ມີຄວາມເຫັນຜິດແລ້ວເທົ່ານັ້ນເອງ. ຢ່າງເຊັ່ນເລື່ອງຂອງນາງວິສາຂາ ມິຄາລະມາຕາ. ນາງວິສາຂາເນ່ຍເປັນມະຫາອຸບາສິກາ, ອຸບາສິກາຜູ້ໃຫຍ່ເລີດດ້ານການອຸປັດຖາກ, ບັນລຸທຳແຕ່ອາຍຸ 7 ປີ, ແຕ່ງການແຕ່ງງານ ອອກເຫຍົ້າອອກເຮືອນແລ້ວ ມີລູກຫຼານອີກຫຼາຍ. ຢູ່ມາມື້ໜຶ່ງ ຫຼານນ້ອຍຂອງລາວທີ່ລາວຮັກຫຼາຍຫັ້ນນະ ຕາຍ. ລາວກໍໄຫ້ເສຍໃຈ. ຖາມວ່າໄຫ້ນີ້ທຸກຫຼືສຸກ? ກໍຕ້ອງຕອບວ່າທຸກ. ທຸກຫຍັງລະ? ທຸກໃຈນະ. ທຸກໃຈກໍຄືໂທສະນັ້ນເອງ. ລາວກໍຮ້ອງໄຫ້ເສຍໃຈເຂົ້າໄປເຝົ້າພະສຳມາສຳພຸດທະເຈົ້າ. ພະພຸດທະເຈົ້າກໍຖາມວ່າ ວິສາຂາ ເປັນຫຍັງເຈົ້າຈຶ່ງມີຜົມປຽກ ມີຜ້າປຽກມາ ຮ້ອງໄຫ້ເສຍໃຈມາເປັນຫຍັງນໍ? ນາງກໍຕອບວ່າ ຂ້າແຕ່ພະອົງຜູ້ຈະເລີນ, ຫຼານຜູ້ເປັນທີ່ຮັກຂອງຂ້ານ້ອຍຕາຍ, ຂ້ານ້ອຍກໍເລີຍໄຫ້. ພະພຸດທະເຈົ້າກໍເລີຍຖາມວ່າ ວິສາຂາ ໃນເມືອງສາວັດຖີນີ້ມີຄົນຫຼາຍຫຼືໜ້ອຍລະ? ສະໄໝນັ້ນນະ ເພິ່ນວິຈານເອົາໄວ້ວ່າເມືອງສາວັດຖີນີ້ມີຄົນຢູ່ 7 ໂກດເນາະ, 70 ລ້ານຄົນ. ນາງວິສາຂາກໍເລີຍບອກວ່າ ໂດຍ ຂ້ານ້ອຍຫຼາຍ ຂ້ານ້ອຍ. ວິສາຂາເອີຍ, ຄົນໃນເມືອງສາວັດຖີນີ້ຕາຍມື້ລະຈັກຄົນ? ຂ້າແຕ່ພະອົງຜູ້ຈະເລີນ, ຄົນໃນເມືອງສາວັດຖີນີ້ຕາຍມື້ລະ 10 ຄົນກໍມີ, ເກົ້າຄົນກໍມີ, ແປດຄົນ, ເຈັດຄົນ, ຫົກຄົນ, ຫ້າຄົນກໍມີ, ສີ່ຄົນ, ສາມຄົນ, ສອງຄົນກໍມີ, ຕາຍມື້ລະຄົນກໍມີ ຂ້ານ້ອຍ. ມື້ທີ່ຈະວ່າງເວັ້ນຈາກຄົນຕາຍຢູ່ໃນເມືອງສາວັດຖີນີ້ບໍ່ມີເລີຍ ວ່າຊັ້ນ, ຕາຍຊຸມື້ ຂ້ານ້ອຍ. ພະພຸດທະເຈົ້າກໍເຕືອນລາວວ່າ ວິສາຂາ ຍັງບໍ່ພຽງພໍບໍທີ່ຈະເບື່ອໜ່າຍຄາຍກຳໜັດໃນລູກໃນຫຼານນີ້ນະ? ຄັນເຈົ້າມີລູກຫຼານຫຼາຍຂຶ້ນ ກໍຊິຕາຍແບບນີ້ແຫຼະ, ຄວາມໝາຍຂອງເພິ່ນຫັ້ນນະ. ຄັນຫາກລູກຫຼານເຈົ້າຕາຍຊຸມື້ຊຸມື້ນີ້ ເຈົ້າຊິບໍ່ທຸກຊຸມື້ບໍ ວິສາຂາ? ພະອົງກໍເລີຍບອກວ່າ ວິສາຂາ ຄົນມີຮັກ 100 ກໍມີທຸກ 100, ມີຮັກ 90 80 70 ລົດຫຼັ່ນລົງມາ ຄວາມທຸກກໍນ້ອຍລົງຕາມລຳດັບ. ຄັນມີຮັກພຽງໜຶ່ງດຽວ ກໍທຸກພຽງໜຶ່ງດຽວ. ຫາກບຸກຄົນນັ້ນບໍ່ມີຄວາມຮັກເລີຍ ຄວາມທຸກກໍບໍ່ມີ. ສະແດງວ່າຄວາມຮັກ ຄວາມແພງ ຄວາມຍຶດຖື ຄວາມຫວງແຫນ ມັນເປັນບໍ່ເກີດຂຶ້ນຂອງທຸກເນາະ. ສິ່ງໃດທີ່ເຮົາຮັກຫວງແຫນຫຼາຍ ສູນເສຍໄປ ເຮົາຈະທຸກຫຼາຍຂຶ້ນ. ສິ່ງໃດທີ່ເຮົາຮັກຫວງແຫນໜ້ອຍລົງ ເຮົາຈະທຸກໜ້ອຍລົງເຊັ່ນດຽວກັນເນາະ. ສະນັ້ນ ພະໂສດາບັນກໍຍັງມີຄວາມທຸກຢູ່. ນີ້ແຫຼະ ນາງວິສາຂານີ້ກໍເປັນໂສດາບັນແລ້ວ ແຕ່ກໍຍັງມີຄວາມທຸກຢູ່ຄືເກົ່າເນາະ. ອັນນີ້ຕອບໃຫ້ແບບນີ້ເດີ. ອະນຸໂມທະນາບຸນນຳເດີ ຍາດຕິທຳທີ່ເຂົ້າມາແລ້ວເໝິດສູ່ຜູ້ສູ່ຄົນ. ແຄດ ຈັນທອງທິບ ນ້ອມກາບນະມັດສະການພະອາຈານ. ອຶ່ງຫຼວງລາດ ຈະເລີນພອນ ອະນຸໂມທະນາບຸນນຳເໝິດສູ່ຜູ້ສູ່ຄົນ. ຜູ້ໃດເຂົ້າມາແລ້ວເນາະ ກໍຊ່ອຍຄອມເມັນມາບອກແດ່ວ່າຟັງຢູ່ໃສ ແລະກະມີບັນຫາອັນໃດກະຄອມເມັນເຂົ້າມາສົນທະນາກັນ ແລະກະຢ່າລືມແຊໄປເປັນທຳມະທານນຳເດີ. ທ້າວນາຂັນອາສາ ຂໍຖາມແດ່ພະອາຈານ ເປັນຫຍັງເພິ່ນຈຶ່ງສູດກຸສະລາໃຫ້ຄົນຕາຍຂະນ້ອຍ? ເປັນຫຍັງຄືສູດກຸສະລາໃຫ້ຄົນຕາຍ? ກະຕ້ອງຕອບຕາມຕົງແບບນີ້ວ່າ ຄວາມຈິງແລ້ວເພິ່ນບໍ່ໄດ້ສູດໃຫ້ຄົນຕາຍຟັງດອກນະ ເພິ່ນບໍ່ໄດ້ສູດໃຫ້ຄົນຕາຍຟັງ ເພິ່ນສູດໃຫ້ຄົນເປັນຟັງ. ສະໄໝກ່ອນເນາະ ເວລາຄົນໃກ້ຈະຕາຍ ຍາດໂຍມທີ່ເຂົານັບຖືພຸດທະສາສະໜານີ້ນະ ເຂົາກໍນິຍົມໄປນິມົນພະສົງອົງຄະເຈົ້າມາສູດ ມາສາທະຍາຍ ມາສະແດງທຳໃຫ້ຄົນໃກ້ຕາຍຟັງ. ເມື່ອຄົນໃກ້ຕາຍໄດ້ຟັງແລ້ວ ເຂົາມີໃຈເຫຼື້ອມໃສ ມີໃຈຜ່ອງໃສ ຕາຍໄປແລ້ວກໍໄປສູ່ສຸຄະຕິໂລກສະຫວັນໄດ້. ບາງຄົນບາງທ່ານມີອຸປະນິໄສດີກວ່ານັ້ນ ຟັງທຳຈົບລົງກໍບັນລຸເປັນພະອະລິຍະເຈົ້າໄດ້ເນາະ. ແຕ່ທີນີ້ການເວລາຜ່ານໄປ ຜ່ານໄປ ຜ່ານໄປ ກະເຫັນວ່າ ຕາຍແລ້ວກະຢ່າ ຕາຍແລ້ວກະຢ່າ ຄົນຕາຍຟັງບໍ່ໄດ້ແລ້ວກະໄປສາທະຍາຍທຳໃຫ້ຄົນເປັນຟັງ ກໍເລີຍກາຍເປັນປະເພນີກັນມາ. ແຕ່ວ່າຄົນເຮົາບໍ່ເຂົ້າໃຈດຽວນີ້ເນາະ ເມື່ອບໍ່ເຂົ້າໃຈແລ້ວກະເຂົ້າໃຈວ່າໄປສູດກຸສະລາໃຫ້ຄົນຕາຍຟັງ ອັນນີ້ບໍ່ແມ່ນເດີ້ ໄປສູດໃຫ້ຄົນເປັນນີ້ແຫຼະຟັງເນາະ. ແລະເປັນຫຍັງເພິ່ນບໍ່ເລືອກຢ່າງອື່ນ? ເປັນຫຍັງເພິ່ນຄືເລືອກບົດກຸສະລານີ້? ເຮົາຕ້ອງເຂົ້າໃຈກ່ອນວ່າກຸສະລານີ້ແມ່ນຫຍັງ? ກຸສະລານີ້ເປັນອະພິທຳເດ້ ເປັນອະພິທຳເນາະ. ກຸສະລາທຳມາ ອະກຸສະລາທຳມາ ຈັ່ງຊີ້. ກຸສະລາທຳມາກໍຄືກຸສົນລະທຳທັງຫຼາຍກໍມີ, ອະກຸສະລາທຳມາ ອະກຸສົນລະທຳທັງຫຼາຍກໍມີ, ອັບພະຍາກະຕາທຳມາ ທຳທີ່ບໍ່ແມ່ນທັງກຸສົນ ບໍ່ແມ່ນທັງອະກຸສົນກໍມີ ຈັ່ງຊີ້ເປັນຕົ້ນ. ມັນເປັນທຳຊັ້ນເລິກເຊິ່ງ ຊັ້ນອະພິທຳເນາະ. ເປັນຫຍັງເພິ່ນຈຶ່ງເລືອກເອົາບົດນີ້ມາສູດມາສາທະຍາຍ? ສະໄໝພຸດທະການນະ ພະສຳມາສຳພຸດທະເຈົ້ານີ້ນະ ເວລາເພິ່ນຈະໄປໂຜດແມ່ເພິ່ນ ເພາະວ່າແມ່ເພິ່ນຕາຍຕັ້ງແຕ່ເພິ່ນອາຍຸຫາກໍໄດ້ 7 ມື້ພຸ້ນ ແມ່ນບໍ່? ແມ່ເພິ່ນຕາຍຕັ້ງແຕ່ເພິ່ນເກີດມາໃໝ່ໆພຸ້ນ ຕາຍແລ້ວກໍໄປເກີດໃນສະຫວັນ. ເພິ່ນກໍເລີຍໄປສະແດງອະພິທຳນີ້ຢູ່ສະຫວັນຊັ້ນດາວະດຶງ. ແມ່ເພິ່ນເກີດຢູ່ໃນສະຫວັນຊັ້ນດຸສິດ ລົງມາຟັງທຳຢູ່ສະຫວັນຊັ້ນດາວະດຶງແລ້ວ ບັນລຸເປັນພະໂສດາບັນ ຍ້ອນການຟັງອະພິທຳ. ຄົນທັງຫຼາຍ ຄູບາອາຈານທັງຫຼາຍທີ່ເພິ່ນແຕກສານໃນອັດໃນທຳການກ່ອນພຸ້ນ ເພິ່ນກໍເລີຍມາລົດຈະນາເອົາໄວ້ວ່າ ເທດກັນທົດແທນນ້ຳນົມແມ່. ແມ່ນຫຍັງລະທົດແທນນ້ຳນົມແມ່? ພະສຳມາສຳພຸດທະເຈົ້ານີ້ໄປຕອບແທນບຸນຄຸນຂອງແມ່ເພິ່ນທີ່ຕັ້ງທ້ອງເພິ່ນ ເກີດເພິ່ນອອກມາ ຍອມສະຫຼະແມ້ແຕ່ຊີວິດຂອງຕົວເອງ ເພື່ອໃຫ້ພະໂພທິສັດມາຢູ່ໃນທ້ອງແລ້ວຕ້ອງຕາຍແນ່ນອນ. ເຫັນບຸນເຫັນຄຸນຂອງແມ່ແລ້ວກະໄປສະແດງອະພິທຳໃຫ້ຟັງ. ສະນັ້ນນັກປາດອາຈານນີ້ເພິ່ນເຂົ້າໃຈວ່າ ອະພິທຳນີ້ນະເປັນສິ່ງທີ່ສຳຄັນຢ່າງຍິ່ງ, ແມ້ແຕ່ພະພຸດທະເຈົ້າຍັງໃຊ້ໂຜດແມ່ຂອງເພິ່ນຢູ່ສະຫວັນ, ກໍເລີຍເອົາອະພິທຳນີ້ນະ ມາສວດໃນງານສົບ, ມາສູດໃນງານສົບ ເພາະເປັນທຳທີ່ພະພຸດທະເຈົ້າເອົາໄປທົດແທນນ້ຳນົມແມ່. ສະນັ້ນຄົນຜູ້ທີ່ຮູ້ບຸນຮູ້ຄຸນພໍ່ແມ່ກໍເລີຍຄິດວ່າ ເອົານີ້ແຫຼະ ເອົາອະພິທຳນີ້ແຫຼະ ມາສູດມາສາທະຍາຍໃຫ້ຟັງ. ຄົນຕາຍແລ້ວຟັງບໍ່ໄດ້ກໍຢ່າ, ຄົນເປັນນີ້ແຫຼະຊິຟັງ, ຟັງແລ້ວຈະໄດ້ອຸທິດໃຫ້ກັບຜູ້ຕາຍນັ້ນ ຈັ່ງຊີ້ເປັນຕົ້ນ. ກໍເລີຍເລືອກເອົາອະພິທຳມາສູດໃນງານສົບເນາະ. ບາງທີກໍກຸສະລາ, ບາງທີກໍເອີ້ນວ່າອະພິທຳເຈັດຄຳພີ, ບາງເທື່ອກໍເອົາປັດຖານ ປັດໄຈຕ່າງໆມາສູດ, ເຂົາເອີ້ນວ່າຍອດມຸກເປັນຕົ້ນນັ້ນແຫຼະກໍມີ. ອັນນີ້ຕອບໃຫ້ແບບນີ້ເດີ້. ສະຫຼຸບກໍຄືບໍ່ໄດ້ສູດໃຫ້ຄົນຕາຍຟັງດອກ, ສູດໃຫ້ຄົນເປັນນີ້ແຫຼະຟັງ. ມີຄຳຖາມອີກຄຳຖາມໜຶ່ງ. ນ້ອມກາບນະມັດສະການພະອາຈານຜູ້ຈະເລີນ, ຂ້ານ້ອຍຂໍໂອກາດຖາມ, ສັນເຂົ້າຄາບດຽວ ແມ່ນເປັນການບຽດບຽນຕົນບໍ່? ຂ້ານ້ອຍ ມີຜູ້ຖາມຂ້ານ້ອຍມາ ສາທຸ. ເພິ່ນຖາມວ່າສັນເຂົ້າຄາບດຽວນີ້ນະ ເປັນການທໍລະມານຕົນເອງບໍ່? ກໍຕ້ອງຕອບວ່າ ການບໍລິໂພກອາຫານຄາບດຽວນີ້ກໍຍັງບໍ່ຊື່ວ່າເປັນການທໍລະມານຕົນເອງ. ໄອ້ຄຳວ່າທໍລະມານຕົນເອງນີ້ ເພິ່ນຄົງຈະມຸ່ງໝາຍໄປທີ່ເລື່ອງຂອງມັດຊິມາປະຕິປະທານຳເນາະ. ເພາະວ່າການປະພຶດສຸດໂຕ່ງສອງສາຍ ຄືທໍລະມານຕົນ ແລະ ເສບກາມ. ທາງສາຍກາງຕ້ອງຢູ່ລະຫວ່າງການບໍ່ທໍລະມານຕົນເກີນໄປ ແລະ ບໍ່ໄດ້ເຂົ້າໄປເສບກາມ. ເພິ່ນກໍເລີຍຖາມມາວ່າ ການທໍລະມານຕົນບໍ່ນີ້ ໄອ້ການບໍລິໂພກອາຫານຄາບດຽວນີ້? ຄວາມຈິງແລ້ວບໍ່ແມ່ນ. ການທໍລະມານຕົນໃນທີ່ນີ້ຄືເຮັດໃຫ້ຕົວເອງໄດ້ຮັບຄວາມລຳບາກ. ແຕ່ການບໍລິໂພກອາຫານມື້ລະຄາບນີ້ນະ ເປັນການລົດຄວາມໂລບໃນອາຫານເນາະ. ອາດຕະມານີ້ສັນເຂົ້າຄາບດຽວມາ 14 15 ປີເນາະ, 14 ປີ 15 ປີແລ້ວ ສັນເຂົ້າຄາບດຽວມາ. ກະປາກົດວ່າພໍຢູ່ໄດ້ເປັນປົກກະຕິນະ ບໍ່ໄດ້ຫິວ ບໍ່ໄດ້ອີ່ຫຍັງເຖິງຂະໜາດວ່າຈົນອົດບໍ່ໄດ້ເນາະ. ມັນກະທຳມະດາ ສາມາດປະພຶດສິນ ປະຕິບັດທຳໄດ້ ຮັກສາສິນໄດ້ສະບາຍນະ ກະບໍ່ຊື່ວ່າທໍລະມານຕົນເອງເນາະ. ອັນນີ້ຕອບໃຫ້ແບບນີ້ເດີ ການທໍລະມານຕົວເອງຕ້ອງແບບອື່ນ ຢ່າງເຊັ່ນວ່າການອົດອາຫານຫຼາຍໆມື້ຈັ່ງສັນເທື່ອໜຶ່ງ ອັນນີ້ກະບໍ່ຖືກເນາະ ກະຖືວ່າເປັນການທໍລະມານຕົວເອງນັ້ນແຫຼະນະ. ແລະການຍ່າງຕົວເອງຢູ່ເທິງໄຟເບາະ ນອນຢູ່ເທິງນ້ຳເບາະ ຈັ່ງຊີ້ເປັນຕົ້ນ ນີ້ເອີ້ນວ່າການທໍລະມານຕົນເອງເນາະ. ສັນເຂົ້າຄາບດຽວຍັງບໍ່ຊື່ວ່າທໍລະມານຕົວເອງເດີ. ຄຳດີ ວົງດາລາ ຈະເລີນພອນ ຍາດຕິທຳທາງເມືອງປາກລາຍ ແມ່ຄຳດີ ນ້ອມນະມັດສະການພະອາຈານດ້ວຍຄວາມເຄົາລົບ ສາທຸ ຂະນ້ອຍ ຈະເລີນພອນ. ນາງອຸ້ຍ ຈັນທະລັງສີ ນ້ອມກາບນະມັດສະການພະອາຈານ ສາທຸເດີ. ຍາດຕິທຳໝົດສູ່ຄູ່ສູ່ຄົນເລີຍ ເຖິງຈະບໍ່ໄດ້ອ່ານຊື່ກໍຕາມແຕ່ເນາະ. ຕາທຶມ ລໍວັນໄຊ ສາທຸ ສາທຸ ກາບນະມັດສະການພະອາຈານຈາກທ່າງ່ອນຂະນ້ອຍ ສາທຸເດີ. ຮັດ ໄຊຍະສອນ ນ້ອມກາບພະອາຈານດ້ວຍຄວາມເຄົາລົບເດີຂະນ້ອຍ ຍາດຕິທຳທາງພຸ້ນແຫຼະເນາະ ອັດຕະປືພຸ້ນແຫຼະ. ມາເບິ່ງອີກຄຳຖາມໜຶ່ງເນາະ ມາເບິ່ງອີກຄຳຖາມໜຶ່ງ ແກ້ວພູທອນ ແກ້ວຫອມມາ ຂໍໂອກາດຖາມພະອາຈານ ສົມມຸດວ່າເມຍໄປສ້າງກຸສົນ ແຕ່ຜົວບໍ່ໄດ້ໄປ ເພາະມີວຽກທີ່ບໍ່ໄດ້ໄປສ້າງກຸສົນນຳ ແຕ່ຈິດໃຈຜົວມີຄວາມອິດສາເລັກນ້ອຍ ຈຶ່ງຂໍຄວາມເມດຕາຈາກພະອາຈານອະທິບາຍແດ່ຂະນ້ອຍ ເພື່ອໃຫ້ຈິດໃຈບໍ່ເກີດອະກຸສົນ. ເມຍໄປເຮັດບຸນ ຜົວພັດຄາວຽກ ກໍເລີຍຕ້ອງໄປເຮັດວຽກ ແຕ່ຮູ້ສຶກອິດສາເມຍຢູ່ໜ້ອຍໜຶ່ງວ່າ ເອ ເມຍໄດ້ໄປ ເຮົາຄືບໍ່ໄດ້ໄປ ແບບນີ້ນີ້ດີບໍ່? ກໍຕອບວ່າຄວາມອິດສາບໍ່ດີຢູ່ແລ້ວແຫຼະເນາະ ຄວາມອິດສານີ້ບໍ່ດີ. ຄວາມອິດສາເປັນຫຍັງລະ? ເປັນເຫດບັ່ນທອນຍົດສັກບໍລິວານ. ພະພຸດທະເຈົ້າຕັດໄວ້ແບບນີ້ເດ້ ບຸກຄົນບາງຄົນໃນໂລກນີ້ເປັນຜູ້ມັກອິດສາ ລິດສະຫຍາ ລາບ ສັກກາລະ ຄຳສັນລະເສີນ ການກາບໄຫວ້ບູຊາຂອງຜູ້ອື່ນ. ເວົ້າງ່າຍໆ ຄືອິດສາໃນຄວາມສຸກຄວາມຈະເລີນຂອງຄົນອື່ນນັ້ນແຫຼະນະ. ຫຼັງຈາກແຕກກາຍທຳລາຍໄປ ຍ່ອມເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ. ແຕ່ຖ້າຫາກເຂົາກັບມາເກີດມາເປັນມະນຸດອີກ ເຂົາຈະເປັນຜູ້ທີ່ອັບປະຍົດ ບໍ່ມີຍົດຖາບັນດາສັກ ບໍ່ມີບໍລິວານ. ຄວາມອິດສາເປັນສິ່ງທີ່ບໍ່ດີ. ຈະອິດສາຜູ້ໃດກໍຕາມ ບໍ່ດີທັງນັ້ນເລີຍເນາະ. ສະນັ້ນ ເວລາທີ່ເຮົາບໍ່ມີໂອກາດໄປວັດເຮັດບຸນນຳເມຍກໍຕາມ ນຳຜົວກໍຕາມ ນຳຜູ້ໃດຜູ້ໜຶ່ງກໍຕາມ, ສິ່ງທີ່ເຮົາຄວນເຮັດທີ່ສຸດກໍຄື ອະນຸໂມທະນາສາທຸການ. ສາທຸນຳເດີ ເຈົ້າມີໂອກາດໄປເຖົ້າເອີຍ. ບຸນອັນໃດເຈົ້າເຮັດແລ້ວ ຂ້ອຍກໍຂໍມີສ່ວນນຳທຸກຢ່າງເດີ. ກໍໄດ້ບຸນເນາະ, ບໍ່ໄດ້ໄປກໍໄດ້ບຸນນຳ. ເອີ້ນວ່າອະນຸໂມທະນາໄມ, ປັດຕານຸໂມທະນາໄມ. ອະນຸໂມທະນາ ຊື່ນຊົມ ຍິນດີໃນຄວາມດີຂອງຄົນອື່ນ. ເຖິງເຮົາບໍ່ໄດ້ໄປ ເຮົາກໍໄດ້ບຸນນຳ. ສະນັ້ນ ບໍ່ຄວນເນາະ ການໄປອິດສາລິດສະຫຍາ ບໍ່ຄວນແຫຼະນະ ບໍ່ຄວນ. ຄວນທີ່ຈະຊື່ນຊົມຍິນດີນຳ ເຫັນສິ່ງທີ່ເຂົາເຮັດນັ້ນວ່າເປັນສິ່ງທີ່ເໝາະທີ່ຄວນ ແລ້ວກໍອະນຸໂມທະນາບຸນນຳເຂົາເນາະ. ອັນນີ້ໃຫ້ປັບເດີ. ເວລາຄວາມຄິດແບບນີ້ເກີດຂຶ້ນ ກໍໃຫ້ປັບທັນທີເລີຍ ໃຫ້ປັບທັນທີ. ອາຈານເຕົ່າຄວາມງາມ ສາທຸ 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 ກາບນະມັດສະການພະອາຈານ ອະນຸໂມທະນາບຸນນຳເດີ. ສິງຫາ ສີເរិນວະ ຂໍໂອກາດທ່ານພະອາຈານ ຂ້ານ້ອຍຂໍແນວທາງການຝຶກສະມາທິແດ່ຂ້ານ້ອຍ. ແນວທາງຝຶກສະມາທິແບບໃດເນາະ? ມັກແບບໃດ? ການຝຶກສະມາທິນີ້ມີຫຼາຍແບບຫຼາຍປະການເນາະ. ເພິ່ນແບ່ງສະມາທິນີ້ອອກເປັນເຖິງເຈັດໝວດ. ເຈັດໝວດນັ້ນມີເຖິງ 40 ຢ່າງ. ໝວດໃດແດ່ລະ? ກະສິນ 10 ຢ່າງ, ອະສຸພະ 10 ຢ່າງ, ອະນຸສະຕິ 10 ຢ່າງ, ພົມວິຫານ ຫຼື ອັບປະມັນຍາສີ່, ອາຫາເລປະຕິກູລະສັນຍາໜຶ່ງ, ຈະຕຸທາຕຸວະວັດຖານໜຶ່ງ ແລະ ອະຮູບ ຊານອີກສີ່ນະ. ອະຮູບຊານນີ້ເຮົາບໍ່ຕ້ອງເວົ້າຮອດຢູ່ແລ້ວ ເພາະວ່າມັນບໍ່ຄັນແມ່ນຈຸດເລີ່ມຕົ້ນ. ສະນັ້ນ ອັດທະຍາໄສຂອງແຕ່ລະຄົນບໍ່ຄືກັນເດ້. ອັດທະຍາໄສຂອງບຸກຄົນຄວນຈະເລີນກະສິນ, ອັດທະຍາໄສຂອງບາງບຸກຄົນຄວນຈະເລີນອະສຸພະ, ອັດທະຍາໄສຂອງບຸກຄົນຄວນຈະເລີນ ບາງຄົນຄວນຈະເລີນພຸດທານຸສະຕິ, ທຳມານຸສະຕິ, ສັງຄານຸສະຕິ, ສີລານຸສະຕິ, ຈາຄານຸສະຕິ ເປັນຕົ້ນ. ບາງຄົນຄວນຈະເລີນອຸປະສະມານຸສະຕິ, ບາງຄົນຄວນຈະເລີນມໍລະນານຸສະຕິ, ບາງຄົນຄວນຈະເລີນກາຍະຄະຕາສະຕິ, ບາງຄົນຄວນຈະເລີນອານາປານະສະຕິ, ບາງຄົນຄວນຈະເລີນເມດຕາ, ກະລຸນາ, ມຸທິຕາ ຫຼື ອຸເບກຂາເນາະ. ບາງຄົນນີ້ຄວນຈະເລີນຈະຕຸທາຕຸວະວັດຖານ ພິຈາລະນາທາດສີ່, ບາງຄົນຄວນຈະເລີນອາຫາເຣປະຕິກູລະສັນຍາ ໃຫ້ເຫັນຄວາມເປັນປະຕິກູນໃນອາຫານ. ສະນັ້ນ ອຸບາຍໃນການຈະເລີນສະມາທິແຕ່ລະໝວດຈຶ່ງແຕກຕ່າງກັນໄປ. ເຮົາບໍ່ສາມາດເວົ້າໃຫ້ຈົບສິ້ນໃນເວລາພຽງເລັກນ້ອຍໄດ້ເນາະ. ອັນນີ້ເວົ້າໃຫ້ຟັງໃນສ່ວນເບື້ອງຕົ້ນກ່ອນວ່າ ກຳມະຖານມີຫຼາຍຢ່າງ, ສະມາທິນີ້ມີຫຼາຍຢ່າງ, ແລ້ວແຕ່ວ່າອັດທະຍາໄສຂອງພວກເຮົານີ້ນ້ອມໄປແນວໃດ. ບາງຄົນຢາກໄດ້ຊານ ກໍຈະເລີນກຳມະຖານໝວດທີ່ໄດ້ຊານ, ກະສິນ 10 ໄດ້ຊານ, ອະສຸພະ 10 ໄດ້ຊານ, ອານາປານະສະຕິໄດ້ຊານ, ກາຍະຄະຕາສະຕິໄດ້ຊານ, ພົມວິຫານສີ່ໄດ້ຊານເນາະ. ອັນອື່ນຈາກນີ້ ພຸດທານຸສະຕິ, ທຳມານຸສະຕິ, ສັງຄານຸສະຕິ ເປັນຕົ້ນ ບໍ່ໄດ້ຊານ. ຈາຄານຸສະຕິ, ສີລານຸສະຕິ, ອຸປະສະມານຸສະຕິ, ມະລະນານຸສະຕິ ບໍ່ໄດ້ຊານ ພວກນີ້. ກໍແລ້ວແຕ່ເຮົາມັກແບບໃດເນາະ. ຄັນມັກແບບໃດກໍຄົ້ນຄວ້າສຶກສາໃນສິ່ງນັ້ນໃຫ້ຈິງຈັງ ແລ້ວກໍປະພຶດປະຕິບັດຕາມ ຈະເໝາະສົມ. ຄັນວ່າຢາກຈະປະພຶດປະຕິບັດແທ້ ເຂົ້າມາຫາກໍໄດ້ເນາະ ລາວຈະແນະນຳ. ຕ້ອງໄດ້ແນະນຳເອົາດົນໜ້ອຍໜຶ່ງນະ, ບາງເທື່ອຫຼາຍແງ່ຫຼາຍມຸມ ບໍ່ໄດ້ມີການຖາມ ກໍອາດຈະບໍ່ເຂົ້າໃຈໄດ້. ດຳດວນ ສຸຂະພູວົງ ຍາດຕິທຳທາງເມືອງຫີນບູນ ແມ່ແຕ່ງເນາະ ຜູ້ທີ່ເພິ່ນຖວາຍວັດໃຫ້ອາຈານໄດ້ໄປສ້າງສາເປັນບ່ອນປະພຶດສິນປະຕິບັດທຳຢູ່ທີ່ເມືອງຫີນບູນ. ສີສະໝຸດ ແກ້ວອະລຸນໄຊ ສາທຸຂ້ານ້ອຍ ກາບນະມັດສະການ ຈະເລີນພອນ ອະນຸໂມທະນາບຸນນຳເດີ. ສາຍຄຳ ແກ້ວຄຳພັນ ສາທຸ ນ້ອມນະມັດສະການພະອາຈານ ສາທຸ. ຄິມ ແກ້ວ ແກ້ວຫຍັງນີ້ ແກ້ວໄມຕີບໍ? ນະມັດສະການພະອາຈານ ຂ້ານ້ອຍຂໍຢາກຖາມວ່າ ຄົນທີ່ມີສິນນີ້ຕ້ອງໄປຮັບສິນນຳຜູ້ມີສິນບໍ່ຂ້ານ້ອຍ ຫຼືວ່າສະມາທານສິນເອງກໍໄດ້ ຫຼືວ່າບໍ່ຕ້ອງຮັບ ບໍ່ຕ້ອງສະມາທານສິນ ພຽງແຕ່ບໍ່ເຮັດຜິດສິນ ກໍເອີ້ນວ່າມີສິນໄດ້ບໍ່ຂ້ານ້ອຍ? ທຳຄວາມເຂົ້າໃຈສິນກ່ອນ. ເມື່ອທຳຄວາມເຂົ້າໃຈສິນແລ້ວ ເຮົາກໍຈະຮູ້ວ່າສະມາທານສິນຄືແນວໃດ ບໍ່ສະມາທານເປັນແນວໃດເນາະ. ສິນມີສະພາວະຢູ່ສອງຢ່າງກ່ອນ. ໜຶ່ງ ຄວາມຕັ້ງໃຈ ເຈຕະນາທີ່ຈະງົດເວັ້ນ. ສອງ ຄວາມງົດເວັ້ນເສຍໄດ້. ຄວາມຕັ້ງໃຈຈະງົດເວັ້ນເອີ້ນວ່າໂຕສິນ ຫຼືຄວາມງົດເວັ້ນເສຍໄດ້ເອີ້ນວ່າໂຕສິນ. ບາງຄົນນີ້ຕັ້ງໃຈວ່າ ແຕ່ນີ້ຕໍ່ໄປຂ້ອຍຈະບໍ່ຂ້າສັດ ຈະບໍ່ລັກຊັບ ຈະບໍ່ປະພຶດຜິດໃນກາມ ຈະບໍ່ເວົ້າຕົວະ ຈະບໍ່ດື່ມນ້ຳເມົາ. ຄວາມຕັ້ງໃຈນີ້ເກີດຂຶ້ນ ເອີ້ນວ່າສະມາທານສິນເກີດຂຶ້ນແລ້ວ. ນີ້ເອີ້ນວ່າການສະມາທານເດ້ເນາະ. ທີນີ້ບາງຄົນນີ້ຕັ້ງໃຈແບບນີ້ກໍຈິງ ແຕ່ຮອດເວລາມາຍຸງມາລອດຫຼາຍ ຍຸງມາກະຕອມນີ້ຕອມຫັ້ນ ກໍເລີຍຝ່າມືຕົບຊະເລີຍ ກໍບໍ່ມີສິນ. ແຕ່ບາງຄົນບໍ່ໄດ້ຕັ້ງໃຈໄວ້ກ່ອນດອກ ບໍ່ໄດ້ຕັ້ງໃຈວ່າຈະບໍ່ຂ້າສັດ ລັກຊັບ ປະພຶດຜິດໃນກາມ ຈະບໍ່ເວົ້າຕົວະ ຈະບໍ່ດື່ມນ້ຳເມົາ ບໍ່ໄດ້ຕັ້ງໃຈໄວ້ກ່ອນເລີຍ. ແຕ່ພໍໄປຢູ່ບ່ອນມີສັດຈະໃຫ້ຂ້າ ງົດຂ້າເສຍໄດ້ ນີ້ເອີ້ນວ່າຄວາມງົດເວັ້ນໄດ້ ເຂົາກໍມີສິນຕອນນັ້ນແຫຼະ. ມີຂອງຈະໃຫ້ລັກ ເຂົາງົດເວັ້ນໄດ້ ເຂົາກໍມີສິນຕອນນັ້ນແຫຼະ ນີ້ເປັນຕົ້ນ. ສະນັ້ນ ການສະມາທານສິນບໍ່ແມ່ນການເຂົ້າໄປຂໍສິນຄືເຮົາເຂົ້າໃຈ. ດຽວນີ້ຄົນລາວຊາວພຸດນີ້ເຂົ້າໃຈວ່າ ຢາກມີສິນຕ້ອງໄປຫາຄູບາອາຈານ ໄປຂໍນຳເພິ່ນ ເພິ່ນເວົ້ານຳໃຫ້ປານາຕິປາຕາເວລະມະນີ ອະທິນນາທານາເວລະມະນີ ຕົວເອງເວົ້າຕາມແລ້ວຈະເປັນຜູ້ມີສິນ. ອັນນີ້ບໍ່ແມ່ນ ຍາດໂຍມ. ສິນບໍ່ແມ່ນຄຳເວົ້າ, ສິນບໍ່ແມ່ນຄຳວ່າ, ສິນຄືຄວາມຕັ້ງໃຈທີ່ຈະເວັ້ນຂາດຈາກການຂ້າເປັນຕົ້ນ. ເຖິງຈະເວົ້າມື້ລະ 100 ຮອບ, ເຈດຕະນາທີ່ຈະງົດເວັ້ນບໍ່ມີເລີຍ ກະບໍ່ມີສິນຄືເກົ່າ. ອາດຕະມາໄປງານສົບບາງບ່ອນ ກ່ອນຈະສັນອາຫານ ສະມາທານສິນຫ້າກ່ອນ ມາຍັງພັນເຕ ວິສຸງ ວິສຸງ ຢູ່ ເອົາ ຮັບສິນແລ້ວ ກ່ອນຈະເອົາຂອນໄປປ່າ ຟັງກຸສະລາຂໍສິນອີກລະ ມາຍັງພັນເຕ ວິສຸງ ວິສຸງ ອີກລະ ໄປຮອດປ່າ ໄປຂໍສິນອີກລະ ມາຍັງພັນເຕ ວິສຸງ ວິສຸງ ອີກລະ ກັບມາຈາກປ່າເຜົາສົບແລ້ວ ມາສູດມົງຄຸນຢູ່ເຮືອນ ມາຍັງພັນເຕ ວິສຸງ ວິສຸງ ຂໍສິນອີກລະ ຂໍແທ້ຂໍວ່າ. ແຕ່ວ່າການຂໍຫັ້ນນະ ຖ້າຫາກເຮົາບໍ່ມີເຈດຕະນາຢາກຈະງົດເວັ້ນເລີຍ ມັນບໍ່ມີສິນ. ຕົງກັນຂ້າມບາດນີ້ ເຈົ້າບໍ່ໄດ້ຂໍຈາກໃຜດອກສິນ, ສິນມັນຕ້ອງເກີດຂຶ້ນຈາກໃຈຂອງເຈົ້າເອງ. ແຄ່ເຈົ້າຕັ້ງໃຈວ່າ ນັບຕັ້ງແຕ່ມື້ນີ້ເປັນຕົ້ນໄປ ຂ້າພະເຈົ້າຈະບໍ່ຂ້າສັດ, ຈະບໍ່ລັກຊັບ, ຈະບໍ່ປະພຶດຜິດໃນກາມ, ຈະບໍ່ເວົ້າຕົວະ, ຈະບໍ່ດື່ມນ້ຳເມົາ. ເຈົ້າຊື່ວ່າສະມາທານສິນແລ້ວນະ. ສະມາທານຄືຕັ້ງໃຈຈະເອົາມາປະພຶດດ້ວຍດີ ເອີ້ນວ່າສະມາທານ. ເພາະສະນັ້ນເດີ ການຕັ້ງໃຈຈະບໍ່ຂ້າເປັນຕົ້ນ ເປັນການສະມາທານສິນ. ຄວນສະມາທານເນາະ, ຄວນສະມາທານ. ຢູ່ເຮືອນກໍໄດ້, ຢູ່ໃສກໍໄດ້, ຢູ່ບ່ອນໃດກໍໄດ້ໝົດ ອັນສະມາທານສິນນີ້, ເພາະຄວາມຕັ້ງໃຈຢູ່ໃນໃຈຂອງເຮົາຕະຫຼອດເລີຍ. ສິນຄືຄວາມຕັ້ງໃຈຂອງເຮົາ, ບໍ່ແມ່ນການໄປຂໍຈາກບຸກຄົນໃດບຸກຄົນໜຶ່ງ. ອັນນີ້ຕອບໃຫ້ແບບນີ້ເດີ. ສີສຸພັນ ອິນທະວົງສາ ນ້ອມນະມັດສະການພະອາຈານ ສາທຸ. ເນນນ້ອຍ ນ້ອມກາບນະມັດສະການພະອາຈານ ສາທຸ. ແມ່ຄ້າຂາຍຜັກ ກາບນະມັດສະການພະອາຈານ, ຂ້ານ້ອຍຂໍຖາມ, ລູກສາວຢູ່ຕ່າງປະເທດສັ່ງອາຫານກັບໝາກໄມ້ໃຫ້ແມ່ໄປຖວາຍພະ, ແຕ່ວ່າແມ່ຖວາຍພະບໍ່ໝົດ, ບາບບໍ່ຂ້ານ້ອຍ? ໂອ້ຍ ບາບບໍ່ນໍບາດນີ້ເນາະ, ລູກສັ່ງໃຫ້ແມ່ໄປຖວາຍ, ແມ່ຖວາຍບໍ່ໝົດ, ບາບບໍ່? ບາບນີ້ມັນເປັນແນວໃດ? ບາບນີ້ ບຸນນີ້ມັນເປັນແນວໃດ? ເຮົາຕ້ອງທຳຄວາມເຂົ້າໃຈແບບນີ້. ບາບຄືເຈດຕະນາບໍ່ດີ, ເຈດຕະນາທີ່ຈະລັກຂະໂມຍບໍ, ຈະສໍ້ຈະໂກງໄປບໍ, ຄວາມໂລບເກີດຂຶ້ນບໍ, ຄວາມໂກດເກີດຂຶ້ນບໍ, ຄວາມລຸ່ມຫຼົງເກີດຂຶ້ນບໍ, ຄວາມອິດສາລິດສະຍາເກີດຂຶ້ນບໍ, ຄວາມຂີ້ຖີ່ເກີດຂຶ້ນບໍ? ຄັນເປັນແນວນັ້ນແມ່ນບາບ. ຄັນສະພາບທຳເຫຼົ່ານີ້ບໍ່ເກີດຂຶ້ນເລີຍ, ເຈດຕະນາຢາກຈະຍັກຈະຍອກ, ຢາກຈະສໍ້ຈະໂກງເອົາຂອງນັ້ນໄປກໍບໍ່ມີ. ມັນຊິບາບບ່ອນໃດລະ? ມັນກໍຍັງບໍ່ບາບນະ, ມັນກໍຍັງບໍ່ບາບນະ. ຄັນຊັ້ນເນາະ ຕອບໃຫ້ແບບນີ້ເດີ, ຄັນຍັງບໍ່ເຂົ້າໃຈກໍຖາມມາໃໝ່. ແມ່ສົມພອນ ມີໄຂສຸກ ຂໍອະນຸໂມທະນາບຸນນຳອາຈານຂ້ານ້ອຍ ສາທຸ. ອ່ານວ່າໃດນີ້ນະ? ອາດຕະມາອ່ານຊື່ເພິ່ນບໍ່ອອກເດີ. ຮັບຟັງຈາກເມືອງທ່າແຕງ ແຂວງເຊກອງເດີຂ້ານ້ອຍ ສາທຸເດີ. ພິມພອນ ແມ່ພິມພອນ ຍາດຕິທຳເມືອງຄົງເຊໂດນເນາະ, ນ້ອມກາບນະມັດສະການພະອາຈານ ສຽງຊັດເຈນດີຂ້ານ້ອຍ ສາທຸ ສາທຸ. ສຸດາວັນ ສ້ອຍສຸວັນ ນ້ອມກາບນະມັດສະການພະອາຈານດ້ວຍຄວາມເຄົາລົບຢ່າງສູງ, ກາບສາທຸ ສາທຸຂ້ານ້ອຍ ອະນຸໂມທະນາບຸນເດີ. ແມ່ວຽງສີສະຫວ່າງ ສາທຸຂ້ານ້ອຍ ນ້ອມກາບນະມັດສະການພະອາຈານ, ຂ້ານ້ອຍຕິດຕາມຢູ່ວັງວຽງ ແຈ່ມແຈ້ງດີ ສາທຸ. ຍາດຕິທຳທາງພຸ້ນເນາະ, ບ້ານນາໂພ ບ້ານນາໂພ ເມືອງວັງວຽງ. ນາງ ບ້ານນາ ນາງ ຟັງຈາກທາງໄທ ອຳເພີຈະເລີນສິນ ຊັດເຈນດີຂ້ານ້ອຍ ສາທຸ ອະນຸໂມທະນາບຸນນຳ. ມາຕໍ່ຄຳຖາມ ອີກຄຳຖາມໜຶ່ງ ໄກສອນ ສາທຸ ສາທຸ ຂ້ານ້ອຍຂໍຄຳແນະນຳແດ່. ເລື່ອງມີຢູ່ວ່າ ຂ້ານ້ອຍມັກຟັງທຳ ມັກບົດສູດຕ່າງໆ ລະເຂົາມັກເອີ່ຍຊື່ໃຫ້ຂ້ານ້ອຍວ່າຄູບາ, ແຕ່ບາງຄົນມັກລໍ້ລຽນທຳມະຄຳສອນ ສິ່ງທີ່ເຂົາເຈົ້າທຳ, ຂ້ານ້ອຍຢ້ານເຂົາເຈົ້າບາບ ຫຼື ຢ້ານເປັນກຳແກ່ເຂົາ. ກໍຈຳເປັນແລ້ວນີ້ເນາະ, ເຂົາເຮັດບໍ່ດີ ເວົ້າບໍ່ດີ ຄິດບໍ່ດີ ນັ້ນເປັນບາບອະກຸສົນຂອງເຂົາ ບໍ່ກ່ຽວກັບເຮົານະ. ໜ້າທີ່ຂອງເຮົາກໍຄືຕ້ອງຄິດດີ ເວົ້າດີ ເຮັດດີ. ຫາກເຮົາມັກຟັງທຳ ມັກສູດບົດສູດຕ່າງໆ ມັກເຮັດບຸນກຸສົນ, ເຂົາຈະຄິດແບບໃດກໍຕາມເລື່ອງຂອງເຂົາ, ເຮົາບໍ່ສາມາດໄປບັງຄັບບັນຊາເຂົາເຈົ້າໄດ້. ຢ່າວ່າແຕ່ເຮົາເລີຍ ຍາດໂຍມເອີຍ, ແມ້ແຕ່ພະສຳມາສຳພຸດທະເຈົ້ານະ ກໍຍັງບໍ່ສາມາດໄປບັງຄັບຜູ້ໃດໃຫ້ມາມັກຄືພະອົງມັກ, ໃຫ້ມາຮູ້ເຫັນຕາມທີ່ພະອົງຮູ້ເຫັນໄດ້ ກໍໄດ້ແຕ່ຄົນທີ່ມີອຸປະນິໄສເທົ່ານັ້ນເອງເນາະ. ສະນັ້ນເນາະ ເຮົາບໍ່ຕ້ອງຄິດຫຼາຍດອກເນາະ, ເຮົາກໍເຮັດໜ້າທີ່ຂອງເຮົາ ຈະເລີນກຸສົນໄປ. ເຂົາກໍເຮັດໜ້າທີ່ບໍ່ດີຂອງເຂົາ ກໍຕ້ອງໄປປະສົບທຸກຂອງເຂົາໄປ ບໍ່ແມ່ນໜ້າທີ່ຂອງເຮົາ. ປິກ ອໍລະວັນ ນ້ອມກາບພະອາຈານຈາກອັດຕະປື ສາທຸເດີ ອະນຸໂມທະນານຳ ຂໍໃຫ້ມີຄວາມສຸກຄວາມຈະເລີນເດີ. ສຽງຄຳຕາ ຫຼວງພົມມະສອນ ສາທຸ ກາບນະມັດສະການພະອາຈານ ສາທຸເດີ ຍາດຕິທຳທາງຫຼັກ 20 ເມືອງຄຳເກີດ. ມາຕໍ່ອີກຄຳຖາມໜຶ່ງເນາະ ໜຸ່ມ PTV ນ້ອມນະມັດສະການພະອາຈານ ການເທຣດທອງຄຳເປັນການພະນັນບໍ່ ຂະນ້ອຍ? ຂໍອະໄພເນາະ ອາຈານບໍ່ໄດ້ຮູ້ກ່ຽວກັບເລື່ອງການເທຣດການຫຍັງເລີຍ ເພາະອາຈານບໍ່ມີຄວາມຮູ້ດ້ານນີ້ເລີຍຈັກໜ້ອຍເລີຍອີ່ຫຼີເດ້. ທີ່ເຂົາເອີ້ນວ່າເທຣດນີ້ເທຣດນັ້ນ ເປັນການຫຼິ້ນຫຸ້ນຫຼິ້ນຫຍັງບໍ່ ອາຈານກໍບໍ່ເຂົ້າໃຈເນາະ. ຖ້າຫາກວ່າມັນບໍ່ໄດ້ມີການໂກງນະ ບໍ່ໄດ້ມີການໂກງ ບໍ່ໄດ້ມີການຫຍັງ ກະຍັງບໍ່ເຂົ້າຂ່າຍເນາະ. ແຕ່ຖ້າຫາກວ່າມີການແຂ່ງ ມີການຂັນ ມີການໂກງ ຜູ້ນີ້ຊະນະຜູ້ນັ້ນ ຜູ້ນັ້ນຊະນະຜູ້ນີ້ ໄອ້ແບບນັ້ນຈະຈັດເຂົ້າໃນການພະນັນເນາະ. ຕ້ອງຂໍອະໄພເດີ ອາຈານບໍ່ຮູ້ອີ່ຫຼີເລື່ອງພວກນີ້ນະ ບໍ່ເຂົ້າໃຈວ່າການເທຣດທອງຄຳເປັນແນວໃດ ອາຈານຕ້ອງຂໍອະໄພນຳ. ກໍໄປເບິ່ງທີ່ວ່າເຈົ້າຊະນະຂ້ອຍບໍ່ ຂ້ອຍຊະນະເຈົ້າບໍ່ ຕ້ອງການເອົາຊະນະເຊິ່ງກັນແລະກັນບໍ່? ຄັນມີລັກສະນະແບບນັ້ນຂຶ້ນ ກໍຊື່ວ່າຈັດເຂົ້າໃນການພະນັນເນາະ ຄືການຊື້ເລກຊື້ຫວຍຈັ່ງຊີ້ນະ. ແຕ່ຖາມວ່າເງິນໄດ້ມາຈາກສິ່ງເຫຼົ່ານີ້ນີ້ນະ ໄປເຮັດບຸນເປັນບຸນບໍ່ອາຈານ? ກໍຕອບວ່າເປັນບຸນຫັ້ນແຫຼະເນາະ. ໄດ້ເງິນເຫຼົ່ານີ້ມາແລ້ວ ໄປແບ່ງປັນໃຫ້ຄົນທຸກຍາກອະນາຖາກໍເປັນບຸນ, ແບ່ງລ້ຽງພໍ່ລ້ຽງແມ່ກໍເປັນບຸນ, ຊື້ເຂົ້າປາອາຫານໄປຖວາຍຄູບາອາຈານ ມັນກໍເປັນບຸນຂອງມັນຢູ່ຫັ້ນແຫຼະ ເພາະເຈດຕະນາດີມັນເປັນບຸນເນາະ. ອ້າວ My Love ແມ່ນບໍ່? My Life ເນາະ. ນ້ອມນະມັດສະການພະອາຈານແຊມ, ຂ້ານ້ອຍຂໍຖາມ, ຊ່ວງທີ່ເຮົາເປັນມະນຸດ ກໍເຮັດບຸນປະຕິບັດ ປະພຶດດີ ໄຫວ້ພະເຂົ້າວັດຟັງທຳຕາມທຳ ເພື່ອຢາກໄປສູ່ພົບພູມທີ່ສູງ ຫຼືໄປເປັນເທວະດາ. ບາດເປັນເທວະດາແລ້ວພັດກັບຢາກມາເປັນມະນຸດ ກໍຈະຍັງວົນວຽນໃນວັດຕະສົງສານນີ້ຄືເກົ່າແມ່ນບໍ່ຂ້ານ້ອຍ? ອາຈານວ່າເພິ່ນຖາມຄຳຖາມຍັງບໍ່ຊັດເຈນ, ແຕ່ວ່າກໍຈະຕອບຕາມທີ່ເພິ່ນຖາມ. ເພິ່ນບອກວ່າມະນຸດຢາກເປັນເທວະດາ, ເທວະດາຢາກເປັນມະນຸດ. ເພິ່ນຄົງຈະເຄີຍໄປຟັງທຳຂໍ້ໜຶ່ງມາວ່າ ເທວະດາຢາກເປັນມະນຸດ ເພາະມີພະສູດບອກວ່າ ເວລາເທວະດາໃກ້ຕາຍ ຈະໄປອວຍພອນໃຫ້ກັນໄປສູ່ສຸຄະຕິ. ມີພະໄປຖາມພະພຸດທະເຈົ້າວ່າ ສຸຄະຕິຂອງເທວະດາແມ່ນຫຍັງ? ພະເຈົ້າກໍຕອບວ່າ ມະນຸດເປັນສຸຄະຕິຂອງເທວະດາ. ກໍເລີຍເຂົ້າໃຈວ່າເທວະດາຢາກເປັນມະນຸດ ເພາະມະນຸດເປັນສຸຄະຕິຂອງເທວະດາ. ແຕ່ຄວາມຈິງແລ້ວຄວນເຂົ້າໃຈແບບນີ້ວ່າ ເທວະດາທີ່ຈະຕາຍແລ້ວມາເປັນມະນຸດໄດ້ນີ້ນະ ກໍຄືເທວະດາທີ່ໝົດບຸນ, ບຸນເຂົາເຈົ້າໜ້ອຍລົງແລ້ວ. ຫາກທຽບກັນລະຫວ່າງນະລົກ, ກຳເນີດເດຍລະສານ, ເປດວິໄສ, ອະສຸລະກາຍກັບມະນຸດ, ມະນຸດຖືວ່າເປັນສຸຄະຕິ. ນະລົກ, ກຳເນີດເດຍລະສານ, ເປດ, ອະສຸລະກາຍ ພວກເນີ້ຍເປັນທຸກຄະຕິ. ອວຍພອນໃຫ້ກັນ ຈະອວຍພອນໃຫ້ໄປໃສລະ ຄັນບໍ່ອວຍພອນໃຫ້ໄປເກີດເປັນມະນຸດເນາະ. ສະນັ້ນພະສູດນີ້ພະພຸດທະເຈົ້າຕັດໄວ້ທາງທ້າຍແລ້ວວ່າ ເທວະດາອວຍພອນໃຫ້ກັນຄືເກົ່າວ່າ ເມື່ອເຈົ້າເປັນມະນຸດແລ້ວ ໃຫ້ເຮັດບຸນທີ່ມີອຸປາທິ ແລະ ທີ່ບໍ່ມີອຸປາທິ. ຫຼັງຈາກເຮັດບຸນແລ້ວກໍຈົ່ງຊັກຊວນຄົນອື່ນໃຫ້ໄດ້ເຮັດເໝືອນກັນກັບຕົນ. ເຈົ້າຈົ່ງເຮັດບຸນທີ່ມີອຸປາທິ ມີປະມານຍິ່ງແລ້ວ ຈົ່ງກັບມາເກີດເປັນເທວະດາດຸໆເດີ ໃຫ້ກັບມາເດີ. ກໍຍັງອວຍພອນໃຫ້ກັນກັບມາເປັນເທວະດາຄືເກົ່າຢູ່. ສະນັ້ນເນາະ ເທວະດາຢາກມາເປັນມະນຸດ ເພາະມະນຸດເປັນບ່ອນສ້າງເຫດເພື່ອສະເຫວີຍຜົນ. ມະນຸດນີ້ເປັນບ່ອນສ້າງເຫດ ສ້າງບຸນ ສ້າງກຸສົນ. ຢູ່ສະຫວັນສ້າງບຸນຍາກເນາະ, ຢູ່ສະຫວັນສ້າງບຸນຍາກ, ຢູ່ມະນຸດສະໂລກນີ້ສ້າງບຸນງ່າຍ. ເທວະດາກໍເລີຍຢາກກັບມາສ້າງບຸນເພື່ອໄປສະເຫວີຍຄວາມສຸກຢູ່ໃນສະຫວັນນັ້ນອີກເລື້ອຍໆ ເພາະວ່າຜູ້ຕິດໃນກາມະຄຸນຈະເປັນແບບນັ້ນ. ແຕ່ຖ້າຫາກວ່າພວກເຮົາຕ້ອງການອອກຈາກທຸກ, ເມື່ອຕ້ອງການອອກຈາກທຸກນີ້ນະ, ເຮົາກໍຕ້ອງນ້ອມໃຈໄປຫາພະນິບພານເນາະ. ເຮັດບຸນກໍຕ້ອງປາດຖະໜານິບພານ, ກໍຍັງຈັ່ງຄ່ອຍພົ້ນອອກຈາກວັດຕະສົງສານ. ຖ້າຫາກວ່າຍັງບໍ່ປາດຖະໜາພະນິບພານ, ຕາບໃດບຸນກຸສົນກໍຍັງບໍ່ໄດ້ສັ່ງສົມ ຕາບໃດກໍຍັງຕ້ອງວຽນວ່າຍຕາຍເກີດຢູ່ນີ້ແຫຼະ. ໂຊກດີແດ່ກໍມາເປັນມະນຸດເປັນເທວະດາໄປ, ໂຊກຮ້າຍກໍເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກນະ. ຖ້າຫາກຍັງເກີດກໍເອີ້ນວ່າຍັງວົນວຽນຢູ່ຄືເກົ່າເນາະ. ສາທຸພະອາຈານ, ກາບນະມັດສະການ. ການທີ່ຄົນເຮົາຊິມີຄວາມສະຫຼາດ ແລະ ມີຄວາມຈຳດີ ຄວນເຮັດບຸນແນວໃດຂະນ້ອຍ? ຄວນເຮັດບຸນແນວໃດນໍ ຈັ່ງມີຄວາມສະຫຼາດ ຄວາມຈຳດີ? ຄວາມຈຳເຮົາບໍ່ດີຍ້ອນຫຍັງຮູ້ບໍ່? ພະພຸດທະເຈົ້າບອກວ່າຄວາມຈຳບໍ່ດີຍ້ອນນິວອນລະທຳຄອບງຳຈິດໃຈດຸ. ຄວາມໂລບຄອບງຳ, ຄວາມໂກດຄອບງຳ, ຄວາມຂີ້ຄ້ານມັກງ່າຍຄອບງຳ, ຄວາມຟຸ້ງຊ່ານລຳຄານຄອບງຳ, ຄວາມລັງເລສົງໄສຄອບງຳ, ເລີຍເປັນເຫດໃຫ້ພວກເຮົານີ້ບໍ່ຄ່ອຍຈື່ ບໍ່ຄ່ອຍຈຳນະ. ທີນີ້ຖ້າຫາກເຮົາຢາກຈະມີຄວາມຈຳດີ, ຢາກສະຫຼາດ, ເຮົາກໍຕ້ອງພະຍາຍາມລະງັບນິວອນ. ແມ່ນຫຍັງລະງັບນິວອນນະ? ສະມາທິລະງັບນິວອນ, ວິປັດສະນາລະງັບນິວອນ. ສະມາທິນັ້ນລະ ຫັ້ນນະ ມານັ່ງສະມາທິ ນິວອນລະທຳມັນກໍສະຫງົບລະງັບ. ເມື່ອນິວອນລະທຳສະຫງົບລະງັບ, ຈິດໃຈຂອງເຮົາກໍສ່ອງໃສເນາະ. ເຮົາມັກຈະເລີນສະມາທິດຸໆ, ຄວາມຈຳໃນປັດຈຸບັນນີ້ກໍຈະດີ. ເກີດມາຊາດໃດໆກໍຈະເປັນຄົນມີສະຕິ ມີປັນຍາດີ, ສຸຂຸມຮອບຄອບ, ໄອ້ຄົນທີ່ມັກຈະເລີນສະມາທິນີ້ນະ. ຫຼືວ່າຈະເລີນວິປັດສະນາ ພິຈາລະນາທຳເລື້ອຍໆ ໃຫ້ເຫັນຄວາມບໍ່ທ່ຽງ ເປັນທຸກ ເປັນອະນັດຕາເລື້ອຍໆ, ເກີດມາຊາດໃດກໍສະຫຼາດຫຼັກແຫຼມຄົນແບບນີ້. ແລະ ອີກຢ່າງໜຶ່ງກໍຄືຟັງທຳ, ສະແດງທຳ, ສົນທະນາທຳ, ນີ້ແຫຼະເປັນເຫດເປັນປັດໄຈໃຫ້ມີປັນຍາຫຼາຍນະ. ຕອບໃຫ້ແບບນີ້ເດີ. ພໍ່ມັນປູ ກາບນະມັດສະການອາຈານ, ສາທຸຂະນ້ອຍ, ສາທຸເດີ ຍາຕິທຳບໍລິຄຳໄຊ ສະຫຍາມໄປ. ສາທຸ, ກາບນະມັດສະການ, ສາທຸ ທຸກຄົນທຸກທ່ານເລີຍເນາະ. ຫອມ ຄຳວິໄລ, ສາທຸ, ກາບນະມັດສະການພະອາຈານ, ສາທຸ. ກໍຫຍ້າ, ກາບນະມັດສະການພະອາຈານ. ສຳມາສະມາທິກັບມິດສາສະມາທິຕ່າງກັນແນວໃດຂະນ້ອຍ? ສຳມາສະມາທິໝາຍເຖິງສະມາທິຊອບ, ສະມາທິຊອບກໍຄືສະມາທິທີ່ເປັນໄປໃນກຸສົນ. ສະມາທິທີ່ເກີດຂຶ້ນພ້ອມກັບກຸສົນເອີ້ນວ່າສະມາທິຊອບ, ໂດຍສະເພາະສະມາທິທີ່ເປັນໄປກັບປັນຍາເນາະ ເອີ້ນວ່າສະມາທິຊອບ. ສ່ວນສະມາທິທີ່ເກີດຂຶ້ນກັບອະກຸສົນ ຢ່າງເຊັ່ນວ່າ ຕອນເຮົາໄປຍິງນົກນີ້ ເຮົາຕ້ອງແນບໍ່ ຕັ້ງໃຈບໍ່? ເປັນນັ້ນແຫຼະ ເອີ້ນວ່າມີສະມາທິ, ແຕ່ວ່າສະມາທິແນວບໍ່ດີເນາະ. ສະມາທິທີ່ເປັນໄປກັບອະກຸສົນທຸກຢ່າງ ເອີ້ນວ່າມິດສາສະມາທິເດີ, ເອີ້ນວ່າມິດສາສະມາທິ. ອັນນີ້ເວົ້າແບບຫຼັກໃຫຍ່ໆໃຫ້ຟັງແບບນັ້ນເນາະ. ແກ້ວ ເສົາແກ້ວ, ກາບນະມັດສະການ, ວັນນີ້ສັນຍານເນັດໄມ່ດີ, ຕິດຕາມທຸກວັນ. ສາທຸເຈົ້າຂ້າ, ຈະເລີນພອນ, ສາທຸ. ສຸກສະໄໝ, ພະອາຈານແຊມ, ຂໍຖາມແດ່, ສິ່ງໃດມີໂທດ, ສິ່ງໃດບໍ່ມີໂທດ? ສິ່ງໃດຄວນເສບ, ສິ່ງໃດບໍ່ຄວນເສບ? ສິ່ງໃດເມື່ອເຮັດແລ້ວເປັນໄປເພື່ອຄວາມທຸກ? ສິ່ງໃດເມື່ອເຮັດແລ້ວເປັນໄປເພື່ອຄວາມສຸກ? ອະກຸສົນມີໂທດ, ກຸສົນບໍ່ມີໂທດ. ອະກຸສົນບໍ່ຄວນເສບ, ກຸສົນຄວນເສບ. ອະກຸສົນເປັນໄປເພື່ອທຸກ, ກຸສົນເປັນໄປເພື່ອສຸກເນາະ. ຫາກເວົ້າໃຫ້ມັນຍິ່ງຂຶ້ນໄປກວ່າຫັ້ນກໍຄື ສິ່ງທີ່ເປັນໄປໃນວັດຕະສົງສານມີໂທດ, ສິ່ງທີ່ເປັນໄປໃຫ້ອອກຈາກວັດຕະສົງສານບໍ່ມີໂທດ, ສິ່ງທີ່ເປັນໄປເພື່ອວັດຕະສົງສານບໍ່ຄວນເສບ, ສິ່ງທີ່ເປັນໄປເພື່ອອອກຈາກວັດຕະສົງສານຄວນເສບ, ສິ່ງທີ່ເຮັດແລ້ວເປັນໄປເພື່ອທຸກຄືສິ່ງທີ່ເປັນໄປໃນວັດຕະສົງສານ, ສິ່ງທີ່ບໍ່ເປັນໄປໃນວັດຕະສົງສານເອີ້ນວ່າວິວັດຕະ, ຈະເປັນໄປເພື່ອປະໂຫຍດສຸກເນາະ. ອັນນີ້ຕອບໃຫ້ໄປນີ້ເດີ. ອັນນີ້ຖາມກວ້າງຫຼາຍເນາະ, ຖາມກວ້າງຫຼາຍ. ໄທ ອີ່ຫຍັງນີ້ນະ ວັນພລິກວະ. ພະອາຈານຂໍຖາມແດ່ ໃສ່ມອງຫາປາຜິດສິນຫ້າບໍ່? ໃສ່ມອງຫາປາຜິດສິນຫ້າບໍ່? ກໍເບິ່ງວ່າໄປໃສ່ມອງຢູ່ໃສ ເຮັດຈັ່ງໃດ. ເຮົາມາເບິ່ງສິນຫ້າກ່ອນ. ສິນຫ້າມີຫຍັງແດ່ ເຮົາຈັ່ງໄປທຽບກັບໃສ່ມອງຫາປາ. ສິນຫ້າ ໜຶ່ງ ລັກຊັບ ຂໍອະໄພ ໜຶ່ງ ຂ້າສັດ ສອງ ລັກຊັບ ສາມ ປະພຶດຜິດໃນກາມ ສີ່ ຕົວະ ຫ້າ ດື່ມນ້ຳເມົາ. ຫ້າຂໍ້ນີ້ເອີ້ນວ່າສິນຫ້າ. ບັດນີ້ໄປໃສ່ມອງ ບັດນີ້ເຮັດຫຍັງແດ່ໃສ່ມອງນີ້? ຂ້າສັດ ໂອ້ ຜິດສິນຂໍ້ທີໜຶ່ງ. ແຕ່ໄປໃສ່ມອງ ກໍບັດໄປໃສ່ມອງຢູ່ສະເຂົາ ຢູ່ໜອງເຂົາ ລັກຂະໂມຍຂອງເຂົາພ້ອມ ກໍຜິດທັງຂໍ້ໜຶ່ງ ຜິດທັງຂໍ້ສອງ ລັກຊັບນຳ. ເຂົາມາຖາມວ່າ ເຈົ້າເອົາປາມາແຕ່ໃສ? ຕົວະເຂົາອີກວ່າ ຂ້ອຍໄປເອົາມາແຕ່ບ່ອນອື່ນ ກໍຜິດສິນຂໍ້ຕົວະນຳ ແມ່ນບໍ່? ກໍເບິ່ງວ່າເຈົ້າເຮັດອີ່ຫຍັງແດ່ໃນການໄປໃສ່ມອງ. ຄັນໃສ່ມອງນຳ ໄປໃສ່ມອງຢູ່ສະເຂົາ ລັກຂອງເຂົາມານຳ ຕົວະເຂົາພ້ອມ ມັນກໍຜິດສິນຫຼາຍໂຕຂຶ້ນເນາະ. ຄັນແຄ່ໄປໃສ່ມອງຢູ່ທີ່ສາທາລະນະ ຂ້າສັດຊື່ໆ ກໍຜິດສິນຂໍ້ທີໜຶ່ງ ບໍ່ໄດ້ຜິດສິນທັງຫ້າຂໍ້ເນາະ. ຕອບໃຫ້ແບບນີ້ເດີ. ມິສເຕີ ສີມອນ ບໍ່ ຫຼືວ່າຊິມ ອ່ານ ສີມອນ. ກາບນະມັດສະການພະອາຈານຜູ້ຈະເລີນໃນສິນ ສາທຸ. ນາງນ້ຳຍືນ ລອດມະນີຈັນນະພາ ຂໍນ້ອມກາບນະມັດສະການພະອາຈານ ສາທຸເດີ. ເງິນ ວົງໄຊ ກາບນະມັດສະການພະອາຈານ ຂ້ານ້ອຍຟັງຈາກບ້ານເກີນເດີຂ້ານ້ອຍ ສາທຸ. ມ້ວຍ ໂຍມແມ່ອອກມ້ວຍ ຍາດຕິທຳທາງວັດໃຫຍ່ໄຊຍະພູມ ສະຫວັນນະເຂດເນາະ ນ້ອມກາບນະມັດສະການພະອາຈານ ສາທຸ. ນ້ຳຂີງ ນ້ຳຂີງ ຮັບຊົມຈາກອຳເພີຊຸມແພ ຈັງຫວັດຂອນແກ່ນ ປະເທດໄທ ພາບສຽງຊັດເຈນດີເຈົ້າຂ້າ ສາທຸ. ອອນທອງ ໄຊຊົມພູ ຂ້ານ້ອຍຂໍຖາມແດ່ ຜູ້ທີ່ຟັງທຳເຂົ້າໃຈ ແຕ່ປະຕິບັດຍາກ ຄວນປະຕິບັດແນວໃດ? ຖາມແບບຕອບຕົວເອງແດ່ແນວນີ້ນະ. ຜູ້ຟັງທຳເຂົ້າໃຈ ແຕ່ປະຕິບັດຍາກ ຄວນປະຕິບັດແນວໃດ? ກໍປະຕິບັດຕາມທີ່ເຮົາເຂົ້າໃຈມານັ້ນແຫຼະ. ຖ້າຫາກບອກວ່າປະຕິບັດຍາກ ຄວນເຮັດແນວໃດ? ຟັງແລ້ວເຂົ້າໃຈຢູ່ ແຕ່ປະຕິບັດຍາກ ກໍໄປເບິ່ງວ່າສິ່ງທີ່ເຮົາຟັງນະ ມີຄຸນຫຼືໂທດແນວໃດ? ມີຄຸນຫຼືໂທດແນວໃດ? ຖ້າຫາກເຮົາເຮັດແລ້ວມີໂທດສ່ຳໃດ? ໄອ້ຄົນເຮົາບໍ່ຢາກປະພຶດທຳ ບໍ່ຢາກລະສິ່ງທີ່ມີໂທດ ກໍເພາະວ່າພວກເຮົາຍັງເຫັນຄຸນເຫັນໂທດມັນບໍ່ດີພໍເນາະ. ສົມມຸດເຮົາເຫັນວ່າເຮົາເອົາມີດມາກຣີດແຂນຕົວເອງແລ້ວມັນເຈັບມັນປວດ ເຮົາກໍບໍ່ເຮັດ ແມ່ນບໍ່? ຄືກັນ ບາບອະກຸສົນນີ້ນະ ຫາກເຮົາເຮັດໄປ ມັນມີໂທດ ເຮົາກໍຈະເຊົາເຮັດຄືກັນ. ແຕ່ດຽວນີ້ນີ້ເຮົາບໍ່ເຫັນໂທດຂອງມັນ. ຕອນເຮົາຟັງເຂົ້າໃຈຢູ່ ທຳມະຫັ້ນນະ ແຕ່ເວລາຈະເອົາມາປະຕິບັດ ໂອ້ຍ ມັນກໍຍາກຂຶ້ນ. ມັນບໍ່ເຫັນໂທດ ຕອນນັ້ນມັນປະໝາດເດ້ເນາະ ມັນປະໝາດ. ກໍໃຫ້ພິຈາລະນາເຖິງສັງເວຄະທຳດຸໆເນາະ. ພິຈາລະນາເຫັນການວຽນວ່າຍຕາຍເກີດໃນສັງສາລະວັດມັນເປັນທຸກ, ພິຈາລະນາເຫັນຄວາມກຽດຄ້ານມັນເປັນເຫດແຫ່ງຄວາມທຸກ, ພິຈາລະນາເຫັນບາບອະກຸສົນ ການບໍ່ປະພຶດຕາມສິນຕາມທຳມັນເປັນທຸກເລື້ອຍໆ. ຄັນພິຈາລະນາຢູ່ແບບນັ້ນເລື້ອຍໆ ພວກເຮົາກໍຈະນ້ອມໃຈໄປໃນການປະພຶດປະຕິບັດໃຫ້ໄດ້ດີຍິ່ງຂຶ້ນ. ຮັດ ໄຊຍະສອນ ຊັດເຈນແຈ່ມແຈ້ງ ຂອບໃຈພະອາຈານທີ່ອະນຸເຄາະພວກຂ້ານ້ອຍເດີ. ຈະເລີນພອນ ສາທຸເດີ. ບໍ່ຮູ້ເພິ່ນວ່າເພິ່ນຖາມມາອີ່ຫຍັງບໍ່ບຸເນາະ. ສູນທະລະພອນ ນ້ອມນະມັດສະການພະອາຈານ ຂ້ານ້ອຍຂໍຖາມແດ່ ຂ້ານ້ອຍເປັນພໍ່ຄ້າຂາຍທູບທຽນ ແລະ ເຄື່ອງຕ່າງໆ ທີ່ເຂົາເຈົ້ານຳໄປປະກອບພິທີໃນເລື່ອງທີ່ງົມງວຍ ເຊັ່ນ ທຽນວຽນຫົວ, ສູດລົດນ້ຳ ແລະ ເຄື່ອງຕ່າງໆ ທີ່ນຳໄປປະກອບພິທີ. ແຕ່ຂ້ານ້ອຍບໍ່ໄດ້ເຊື່ອເລື່ອງຄວາມງົມງາຍພວກນີ້ຫຼາຍປີແລ້ວ. ຂ້ານ້ອຍຊິບາບບໍ່ ທີ່ຍັງຫາລ້ຽງຊີບດ້ວຍການທີ່ຍັງຫາກິນນຳພວກທີ່ງົມງວາຍຢູ່? ໂອ້ຍ ອັນນີ້ກໍຕອບຍາກເລີຍເນາະ. ໃຫ້ເຮົາຄິດແບບນີ້ຊະ, ເຮົາຄິດແບບນີ້ວ່າ ເຮົາຕ້ອງການຂາຍສິ່ງນີ້ອອກໄປ, ແຕ່ສ່ວນຜູ້ໃດຈະເອົາໄປເຮັດແບບໃດ ອັນນັ້ນເຮົາບໍ່ຮູ້. ຫາກເຮົາໃສ່ໃຈໃຫ້ດີວ່າ ເຂົາເອົາໄປເຮັດແບບນັ້ນ ເພື່ອເປັນອຸບາຍໃຫ້ເຂົາໄດ້ຟັງທຳ, ເພື່ອເປັນອຸບາຍໃຫ້ເຂົາໄດ້ສະມາທານສິນຕອນທີ່ຢູ່ໃນການເຮັດພິທີນັ້ນ, ເພື່ອເປັນອຸບາຍໃຫ້ເຂົາໄດ້ ຟັງທຳເມື່ອຄູບາອາຈານມາ. ຄັນເຮົາຄິດແບບນີ້ ມັນກໍເປັນກຸສົນໄດ໋ນີ້ ມັນກໍເປັນກຸສົນ. ຂ້ອຍບໍ່ໄດ້ຂາຍໃຫ້ເຈົ້າໄປເຮັດງົມງວາຍເດີ້ ຂາຍໃຫ້ເຈົ້າເອົາໄປ ແລະ ຈະເປັນປັດໄຈໃຫ້ເຈົ້າໄດ້ນິມົນຄູບາອາຈານມາເຮືອນເຈົ້າ ໄດ້ກາບໄດ້ໄຫວ້ຄູບາອາຈານ ໄດ້ຟັງເພິ່ນສວດສາທະຍາຍ ໄດ້ຟັງເທດຟັງທຳ ໄດ້ຖວາຍທານ. ຄັນເຮົາໃສ່ໃຈແບບນີ້ນະ ໄອ້ເຈດຕະນາແບບນັ້ນມັນກໍເປັນບຸນຢູ່ເນາະ. ແຕ່ຖ້າຫາກເຮົາບໍ່ສະບາຍໃຈ ຫາກງົດໄດ້ກໍເປັນສິ່ງທີ່ດີນະ ເປັນສິ່ງທີ່ດີ. ແຕ່ຄັນວ່າຍັງງົດບໍ່ໄດ້ ມັນຕ້ອງໄດ້ເຮັດແບບນີ້ຢູ່ ກໍຕ້ອງໃສ່ໃຈໃຫ້ເປັນແບບນັ້ນ. ເມື່ອໃສ່ໃຈເປັນ ມັນກໍບໍ່ມີໂທດເນາະ ຍາດໂຍມເນາະ. ກໍຄືຄົນຂາຍພ້າຂາຍມີດນັ້ນແຫຼະ ເຂົາກໍບໍ່ໄດ້ເຈດຕະນາວ່າ ຂໍຈົ່ງເອົາມີດຂ້ອຍນີ້ໄປແທງຄໍໝູເດີ້ ໄປແທງຄໍງົວຄໍຄວາຍເດີ້ ໄປປາດທ້ອງກົບ ໄປປາດທ້ອງປາເດີ້ ເຂົາກໍບໍ່ໄດ້ຄິດແບບນັ້ນ. ເຂົາຄິດແຕ່ວ່າເອົາໄປເຮັດຢູ່ເຮັດກິນ ແຕ່ງຢູ່ຄົວກິນ ໃຫ້ພໍ່ໃຫ້ແມ່ ໃຫ້ຄອບໃຫ້ຄົວ ໃຫ້ໄດ້ຮັບຄວາມສະດວກ ໄປຟັນໄມ້ຟັນຕອກຈັ່ງຊີ້ເປັນຕົ້ນ ໄປປອກໜໍ່ມົງໜໍ່ໄມ້ເປັນຕົ້ນ. ເຮົາໃສ່ໃຈແບບໃດ ມັນກະຈະເປັນແບບນັ້ນ. ກຸສົນມັນຢູ່ທີ່ການໃສ່ໃຈ ອະກຸສົນຢູ່ທີ່ການໃສ່ໃຈບໍ່ດີເທົ່ານັ້ນເອງ. ວິໄລພອນ ຫ້ວນຈັນ ລູກສິດທາງທ່າແຂກເນາະ ນ້ອມກາບສາທຸການໃນທຳທີ່ພະອາຈານເມດຕາສະແດງ ສາທຸ. ຟັງແດ່ເດີ້ລະເດີ້ ບໍ່ແມ່ນອະນຸໂມທະນາຊື່ໆ ບໍ່ຟັງບໍ່ໄດ້ ແຕ່ຕ້ອງຟັງນຳເດີ້. ສົມບອນບໍ ຫຼື ສົມບູນ ອັນນີ້ ທຳມະວົງ ນ້ອມນະມັດສະການພະອາຈານ ຂ້ານ້ອຍຂໍຖາມແດ່ ວິທີອອກຈາກກາມ ຄິດເລື່ອງລາມົກ ແລະ ເສບ ຂໍໃຫ້ພະອາຈານຊີ້ແນະຂ້ານ້ອຍແດ່ ເພາະທຸກໃຈແຮງ. ອ້າວ ເສບກາມທຸກໃຈ. ຕອນເສບກາມມັນບໍ່ທຸກດອກເນາະ ຕອນເສບກາມເປັນຕັນຫາເດ້ ຕັນຫາ ຄວາມຢາກ ຄວາມຕ້ອງການ ຄວາມພໍໃຈ ເອີ້ນວ່າຕັນຫາ. ຕອນເສບກາມມັນ ມັນຍັງບໍ່ແມ່ນທຸກ ແຕ່ຫຼັງຈາກເປັນມາແບບນັ້ນແລ້ວ ມັນເປັນປັດໄຈໃຫ້ເກີດທຸກ. ຖາມວ່າກາມນີ້ນະ ມັນຄືອີ່ຫຍັງ? ຄືຄວາມໂລບ ຄວາມພໍໃຈນັ້ນແຫຼະ ຄວາມໂລບ ຄວາມພໍໃຈ. ທີນີ້ອາຫານຂອງຄວາມໂລບແມ່ນຫຍັງລະ? ອາຫານຂອງຄວາມໂລບ ກະສິ່ງທີ່ໜ້າຮັກໜ້າພໍໃຈ. ຄັນມັນເຫັນສິ່ງໃດວ່າໜ້າຮັກໜ້າພໍໃຈ ຄວາມໂລບມັນກະເກີດ ຕັນຫາມັນກະເກີດ. ຂອງສະແຫຼງມັນແມ່ນຫຍັງ? ຂອງສະແຫຼງຕັນຫາ ຂອງສະແຫຼງຂອງຕັນຫາກໍຄື ສິ່ງທີ່ບໍ່ໜ້າຮັກ ສິ່ງທີ່ບໍ່ໜ້າພໍໃຈ. ເພິ່ນເລີຍມັກໃຫ້ພິຈາລະນາຊາກສົບ ຫຼື ພິຈາລະນາຮ່າງກາຍຂອງຕົນເອງນີ້ແຫຼະ ແຍກອອກມາ ຜົມເອົາໄວ້ບ່ອນໜຶ່ງ ໃສ່ໃຈແຍກອອກມາວ່າ ຜົມມັນຕັ້ງຢູ່ບ່ອນນີ້ ເປັນສິ່ງທີ່ປະຕິກູນແບບນີ້ແບບນັ້ນນະ ຂົນມັນຕັ້ງຢູ່ບ່ອນນີ້ ເປັນສິ່ງທີ່ເປັນປະຕິກູນແບບນີ້ແບບນັ້ນ ເລັບ ແຂ້ວ ໜັງ ຊີ້ນ ເອັນ ກະດູກ ຕັບ ໄຕ ໄສ້ ພຸງ ອາຫານໃໝ່ ອາຫານເກົ່າ ນ້ຳເລືອດ ນ້ຳໜອງ ນ້ຳມູກ ນ້ຳລາຍ ເປັນຕົ້ນ ແຍກອອກມາ ມັນຈະເຫັນແຕ່ຄວາມບໍ່ງາມໃນຮ່າງກາຍອັນນີ້. ເມື່ອເຫັນຄວາມບໍ່ງາມແລ້ວ ຕັນຫາ ຄວາມຢາກ ຄວາມຕ້ອງການ ຄວາມເພີດເພີນ ມັນຈະລົດລົງ ລົດລົງ ລົດລົງຕາມລຳດັບຂອງມັນເນາະ. ເຮົາຊັ້ນໃດ ຄົນອື່ນຊັ້ນນັ້ນ, ຄົນອື່ນຊັ້ນໃດ ເຮົາຊັ້ນນັ້ນ. ສົ່ງກິ່ນເໝັນຢູ່ຮ່າງກາຍຂອງເຮົາແຕ່ລະສ່ວນນີ້ນະ, ແຕ່ຄົນອື່ນໆກໍພະຍາຍາມເອົາກິ່ນຫອມມາກົບເກື່ອນ, ໜ້າຕາຜິວພັນຂີ້ຮ້າຍກໍພະຍາຍາມເອົາໂລຊົງໂລຊັນເປັນຕົ້ນ, ເອົາເຂົ້າແປ້ງນ້ຳແດງມາກົບເກື່ອນສິ່ງໆຕ່າງໆໃນຮ່າງກາຍນີ້. ຄວາມຈິງແລ້ວມັນສົ່ງກິ່ນເໝັນ, ມັນບໍ່ສະອາດຕ່າງໆ. ຄັນເຮົາພິຈາລະນາເຫັນແບບນີ້ດຸໆນີ້ນະ, ຕັນຫາມັນຈະຫົດໂຕ. ພໍຕັນຫາຫົດໂຕ, ມັນກະບໍ່ຍິນດີບໍ່ພໍໃຈ, ຄວາມຍິນດີຄວາມພໍໃຈມັນກະຫາຍໄປ, ໃຈຂອງເຮົາມັນກະຈະເປັນກຸສົນຂຶ້ນເນາະ. ຫຼືວ່າພິຈາລະນາຊາກສົບ, ພິຈາລະນາຊາກສົບ, ພິຈາລະນາໃຫ້ເຫັນວ່າ ມັນເປັນແບບນີ້ເດ້, ຕາຍຂຶ້ນແລ້ວກະຂຶ້ນອືດຂຶ້ນພອງ, ມີນ້ຳເລືອດນ້ຳໜອງໄຫຼອອກ, ບາງເທື່ອກໍຖືກສັດກັດກິນ, ບາງເທື່ອກໍຖືກຕັດອະໄວຍະວະ, ບາງເທື່ອກໍຂາດເຄິ່ງ, ບາງເທື່ອກໍມີແຕ່ກະດູກ, ບາງເທື່ອກໍເລືອດອາບເຕັມຢູ່, ບາງເທື່ອກໍມີໜອນໄຫຼອອກມາ. ໃຫ້ພິຈາລະນາຢູ່ແບບນີ້ເລື້ອຍໆນະ, ຕັນຫາມັນກໍຈະລົດ, ຄວາມລາມົກມັນກໍຈະຫາຍໄປ. ແຕ່ວ່າຕ້ອງເຮັດເລື້ອຍໆອີ່ຫຼີເດ້, ຕ້ອງເຮັດດຸໆ, ເຮັດເລື້ອຍໆອີ່ຫຼີເນາະ, ມັນຈັ່ງຄ່ອຍຊິຊະນະມັນໄດ້ເດ້ເນາະ. ກໍລອງເບິ່ງໄປເທື່ອລະໜ້ອຍຫັ້ນແຫຼະ. ເຮົາກໍຢ່າໄປຄຽດ, ຢ່າໄປຕ່ຳຂ້ອຍນ້ອຍໃຈ, ຄັນເຮັດບໍ່ໄດ້ດັ່ງໃຈເຮົາກໍໄດ້. ບໍ່ຢາກຈະຄິດແບບນີ້ນະ, ບໍ່ຢາກຈະເປັນແບບນີ້ນະ, ອັນນີ້ເອີ້ນວ່າໂທສະ. ໂທສະນີ້ແຫຼະ ມັນກໍເປັນໂຕທີ່ເຮັດໃຫ້ເຮົາທຸກຊຸມື້ນີ້ເນາະ. ແສນດີ ມະນີວົງ ໂຍມແມ່ແສນດີເນາະ ສາທຸ ຮັບຟັງຢູ່ອາເມລິກາຂະນ້ອຍ ຈະເລີນພອນເດີ ອະນຸໂມທະນາບຸນນຳເດີ. ສຽງຄຳຕາຫຼວງພົມມະສອນ ຂ້ານ້ອຍຂໍໂອກາດຖາມພະອາຈານ ຖາມວ່ານາງວິສາຂາບັນລຸທຳແຕ່ອາຍຸ 7 ປີ ແລ້ວຍັງສ້າງຄອບຄົວ ຖາມວ່າເພິ່ນຍັງມີຄວາມກຳໜັດຍິນດີໃນການເສບກາມຢູ່ບໍ່? ມີລູກຕັ້ງ 20 ຄົນຂະນ້ອຍ. ເນາະ ນາງວິສາຂານີ້ນະ ບັນລຸທຳຕັ້ງແຕ່ອາຍຸ 7 ປີ ພໍ້ພະພຸດທະເຈົ້າຄັ້ງແລກ. ເມື່ອພໍ້ພະພຸດທະເຈົ້າຄັ້ງແລກ ເຂົ້າໄປຕ້ອນຮັບຟັງທຳຈົບລົງ ບັນລຸເປັນພະໂສດາບັນ. ແຕ່ຄືຍັງມາແຕ່ງງານ ຍັງມີລູກຮອດ 20 ຄົນ ຍັງມີຄວາມກຳໜັດຍິນດີບໍ່? ອັນນີ້ເປັນຄຳຖາມທີ່ດີ. ກໍຕ້ອງມາເບິ່ງອົງຄຸນຂອງໂສດາບັນ. ເປັນໂສດາບັນເປັນຍ້ອນຫຍັງ? ເປັນໂສດາບັນບໍ່ໄດ້ເປັນຍ້ອນແນວອື່ນ, ເປັນຍ້ອນການລະກິເລດ, ລະສັງໂຍດນີ້ແຫຼະ. ລະກິເລດຂໍ້ໃດໄດ້ລະ? ພະໂສດາບັນນະ ລະສັກກາຍະທິດຖິ ຄວາມເຫັນຜິດວ່າເປັນໂຕເປັນຕົນ, ລະວິຈິກິດສາ ຄວາມລັງເລສົງໄສໃນພະພຸດ ພະທຳ ພະສົງ, ລະສີລະພັດຕະປະລາມາດ ຄວາມປະພຶດໃນຂໍ້ປະພຶດທີ່ບໍ່ຖືກຕ້ອງ, ລະຄວາມຂີ້ຖີ່, ລະຄວາມອິດສາລິດສະຫຍາ, ລະລາຄະ ໂທສະ ໂມຫະ ອັນຈະເປັນເຫດໃຫ້ໄປເກີດໃນອະບາຍ ທຸກຄະຕິ ວິນິບາດ ນະລົກເນາະ. ແຕ່ວ່າລາຄະ ໂທສະ ໂມຫະ ທີ່ບໍ່ເປັນເຫດໃຫ້ເກີດໃນນະລົກຍັງມີຢູ່. ລາຄະ ໂທສະ ໂມຫະ ທີ່ເຮັດໃຫ້ບໍ່ຜິດສິນຍັງມີຢູ່. ສະນັ້ນນາງວິສາຂາຍັງມີລາຄະຄືເກົ່າ, ຍັງມີຄວາມກຳໜັດຍິນດີພໍໃຈໃນຮູບ ສຽງ ກິ່ນ ລົດ ສຳຜັດ, ໃນການເສບເມຖຸນທຳ, ໃນການບໍລິໂພກກາມະຄຸນ, ຍັງມີໝົດເລີຍ ນາງວິສາຂານີ້ ເພາະເປັນໂສດາບັນເນາະ, ຍັງມີຄວາມກຳໜັດຍິນດີຄືເກົ່າ. ແມ່ນພະອະລິຍະເຈົ້າຊັ້ນໃດລະ ຈຶ່ງສາມາດລະຄວາມກຳໜັດຍິນດີໃນກາມໄດ້? ກໍຕ້ອງຕອບວ່າ ພະອະນາຄາມີເນາະ. ພະອະນາຄາມີລະກາມະສັນທະ ແລະ ພະຍາບາດໄດ້, ລະກາມະສັນທະ ກາມະລາຄະສັງໂຍດຫັ້ນນະ, ລະພະຍາບາດຄືປະຕິຄະສັງໂຍດນັ້ນ, ພະອະນາຄາມີລະໄດ້. ສະນັ້ນ ໂສດາບັນຍັງເສບກາມ, ສະກະທາຄາມີຍັງເສບກາມ, ແຕ່ກໍຖືວ່າເບົາບາງຫຼາຍ. ສ່ວນອະນາຄາມີບໍ່ເສບກາມແລ້ວເນາະ. ຕອບໃຫ້ພໍ່ອອກສຽງຄຳຕາແບບນີ້ວ່າ ພະໂສດາບັນຍັງລະກາມະລາຄະບໍ່ໄດ້, ເມື່ອລະກາມະລາຄະບໍ່ໄດ້ ກະຍັງມີການເສບກາມຄືເກົ່າ. ຕ່າງແຕ່ວ່າການເສບກາມຂອງນາງຈະບໍ່ມີການຜິດສິນແລ້ວ, ບໍ່ມີຄວາມເຫັນຜິດແລ້ວ ເທົ່ານັ້ນເອງເນາະ. ຕອບໃຫ້ພໍ່ອອກສຽງຄຳຕາແບບນີ້ເດີ, ອະນຸໂມທະນານຳຄຳຖາມ. ບຸນທາ ປຶ້ມໃຈ ນ້ອມກາບສາທຸ, ຮັບຟັງຢູ່ປະເທດໄທເຈົ້າຄ່ະ. ຈະເລີນພອນ ສາທຸ. ແມ່ກອງຄຳ ແກ້ວຄຳພັນ ບໍ່ແມ່ນຍາດຕິທຳຫີນບຸນບໍ່ເນີ້ຍ? ນ້ອມນະມັດສະການພະອາຈານ, ມີຄົນຝາກຖາມ ກໍເລີຍຖາມໃຫ້ເພິ່ນ. ເວລາສົມໂພດພະພຸດທະຮູບມີຫ້າອົງທີ່ຈະສົມໂພດ, ວັດໃຫ້ບູຊາທຽນໃສ 60 ເຫຼັ້ມ ຖືກບໍ່ຂະນ້ອຍ? ເພິ່ນຝາກຂະນ້ອຍຖາມໃຫ້. ໃຫ້ຄຳວ່າຖືກວ່າຜິດນີ້ເອົາສ່ຳໃດ? ເອົາຄຳວ່າຖືກວ່າຜິດນີ້ ຄຳວ່າຖືກວ່າຜິດນີ້ເອົາສ່ຳໃດ? ຕ້ອງແບບນັ້ນເດ້. ຖາມວ່າຜິດສິນພະບໍ່? ຜິດຮີດຄອງປະເພນີບໍ່? ຕ້ອງໄດ້ຖາມມາແບບນັ້ນເນາະ. ຖ້າຫາກວ່າພະຜິດສິນບໍ່? ພະເພິ່ນໃຫ້ບູຊາທຽນນີ້ນະ, ຄັນພະເຮັດເອງ ອັນນີ້ພະຜິດ. ຄັນວ່າໂຍມເຮັດ ອ້າວ ພະກໍຊິຜິດຫຍັງໃນເມື່ອໂຍມເຮັດ? ໂຍມໃຫ້ເຂົາເຈົ້າມາບູຊາເອງ ກໍບໍ່ຜິດຫຍັງ. ມູນຄ່າທີ່ໄດ້ມາ ເຂົາເອົາໄປສ້າງສາວັດວາອາຮາມ ກໍໄດ້ບຸນເຂົາເຈົ້າໄປ ກໍບໍ່ຜິດຫຍັງ. ງົມງວາຍນີ້ກໍບໍ່ໄດ້ແລ້ວເນາະ ຫາກວ່າງົມງວາຍ. ຂໍອະໄພເດີ ອິນເຕີເນັດຫຼຸດເນາະ ອິນເຕີເນັດຫຼຸດ. ມື້ນີ້ຄົງຈະຕອບຄຳຖາມບໍ່ໝົດຕິນີ້ ອິນເຕີເນັດຫຼຸດແລ້ວເນາະ. ມາຕອບຕໍ່ເມື່ອກີ້ນີ້ເນາະ ເລື່ອງທີ່ເພິ່ນຖາມເລື່ອງຂອງພະພຸດທະຮູບ ການສົມໂພດພະພຸດທະຮູບ. ຖືຜິດນັ້ນ. ຖ້າຫາກວ່າເພິ່ນພະຍາຍາມທີ່ຈະຫາງົບປະມານເຂົ້າວັດ ເພື່ອທີ່ຈະສ້າງສາພັດທະນາວັດວາ, ພະບໍ່ໄດ້ໄປເຮັດເອງ, ໂຍມພາກັນເຮັດເອງ. ອັນນີ້ ແຕ່ບູລະນະສິ່ງຕ່າງໆພາຍໃນວັດ ອັນນີ້ບໍ່ມີໂທດນະ, ຍັງບໍ່ມີໂທດ. ແຕ່ວ່າບູຊາທຽນນັ້ນນະ ເຮົາກໍຕ້ອງໃສ່ໃຈໃຫ້ດີວ່າໃຫ້ເຂົາບູຊາໄປຈຸດ ເຈດຕະນາຂອງຜູ້ເຮັດເປັນບຸນ ເຈດຕະນາຂອງຜູ້ເຮັດເປັນບຸນເດີ້. ແຕ່ຫາກພະໄປເຮັດນີ້ ອັນນີ້ຜິດສິນເນາະ, ພະບໍ່ມີການຈະເຮັດແບບນັ້ນໄດ້ນະ, ພະບໍ່ຄວນສະແຫວງຫາຊັບ ຫາເງິນຫາທອງແບບນັ້ນນະ. ຕອບໃຫ້ແບບນີ້ເດີ້, ຕ້ອງຂໍອະໄພເດີ້, ຄັນຜິດໃຈຜູ້ໃດກໍຕ້ອງຂໍອະໄພ. ກອງປະເສີດ ແພງເສນ ພໍ່ອອກຕັ້ງເນາະ. ນ້ອມກາບນະມັດສະການພະອາຈານ, ຂ້ານ້ອຍຂໍໂອກາດຖາມ, ຕອນເຊົ້າຂ້ານ້ອຍເປີດພະສູດ ພະປະລິດເລື້ອຍໆ ໄດ້ບໍ່ອາຈານ? ຊ່ວຍແນະນຳແດ່. ໂອ້ ດີ ດີຫຼາຍເນາະ ດີ ເປັນສິ່ງທີ່ດີເດ້ ໃຫ້ສຽງພະສູດ ສຽງພະປະລິດກ້ອງຢູ່ໃນຫູເຮົາເລື້ອຍໆນີ້ນະ ເຮົາເຂົ້າໃຈແດ່ບໍ່ເຂົ້າໃຈແດ່ ແຕ່ກໍເປັນກຸສົນ. ຄັນໂຕໃດທີ່ເຮົາເຂົ້າໃຈພ້ອມ ມັນກໍໄດ້ປັນຍານຳພ້ອມ. ເພາະສະນັ້ນເນາະ ເຮັດໂລດ ເຮັດ ເປີດພະສູດໃຫ້ຟັງໄປ. ບາງເທື່ອກໍຄິດແນວອື່ນແດ່ ບາງເທື່ອກໍຟັງແດ່ ກໍຍັງດີ ກໍຍັງດີກວ່າບໍ່ມີແນວລໍ້ໃຫ້ເຮົານີ້ເກີດກຸສົນເລີຍ. ສະນັ້ນເດີ້ ພໍ່ອອກຕັ້ງ ເປີດໂລດ ອະນຸໂມທະນາບຸນນຳເດີ້. ວິໄລຄອນ ຈັນທະລັງສີ ນ້ອມກາບນະມັດສະການພະອາຈານ, ຂ້ານ້ອຍຂໍໂອກາດຖາມ, ເວລາເຮົາທຳບຸນ ເຮົາກໍນ້ອມໃຈອະທິຖານແລ້ວ ຄືວ່ານານສົ່ງຜົນ ລະຕົງກັນຂ້າມ ບາບເຮົາກໍບໍ່ໄດ້ນ້ອມໃຈຫາ ຫຼືວ່າສົ່ງຜົນ ຄືວ່າສົ່ງຜົນງ່າຍແທ້. ຄຳຖາມເພິ່ນຝາກຖາມຂ້ານ້ອຍ. ອາດຕະມາມັກເວົ້າເລື່ອງລາວໜຶ່ງໃຫ້ຍາດໂຍມຟັງເລື້ອຍໆ. ຄົນເຮົານີ້ນະ ເວລາປູກຜັກ ປູກຜັກພັດຢາກກິນໄວ ຢາກກິນໄວຫັ້ນນະ ກະຫົດນ້ຳດຸໆ ໃສ່ປຸຍດຸໆ ອະທິຖານວ່າ ຂໍຜັກທີ່ຂ້ອຍປູກມື້ນີ້ ຈົ່ງງອກຂຶ້ນມາມື້ນີ້ ຈົ່ງໃຫຍ່ມື້ນີ້ ຈັ່ງຊິໄດ້ກິນມື້ນີ້. ມັນເປັນໄປບໍ່ໄດ້ຊັ້ນໃດ. ເຖິງເຈົ້າຈະເຮັດບຸນຫຼາຍປານໃດກໍຢ່າ ອະທິຖານປານໃດກໍຢ່າ ຄັນບຸນນັ້ນຍັງບໍ່ຮອດເວລາມັນສົ່ງຜົນ ມັນກໍຍັງບໍ່ສົ່ງຜົນເນາະ ມັນກໍຍັງບໍ່ສົ່ງຜົນ. ບຸນກໍຕາມ ບາບກໍຕາມ ຍາດໂຍມ ພະສຳມາສຳພຸດທະເຈົ້າຕັດໄວ້ວ່າ ກຳສາມຢ່າງນີ້ ພິກຂຸທັງຫຼາຍ ສາມຢ່າງມີຫຍັງແດ່? ໜຶ່ງ ທິດຖະທຳມະເວທະນີຍະກຳ, ສອງ ອຸປະປັດຊະເວທະນີຍະກຳ, ສາມ ອະປະລາປະລະເວທະນີຍະກຳ. ທິດຖະທຳມະເວທະນີຍະກຳຄືຫຍັງ? ກຳທີ່ສົ່ງຜົນໃນຊາດນີ້ ເອີ້ນວ່າທິດຖະທຳມະເວທະນີຍະກຳ. ບາງເທື່ອຄວາມຊົ່ວ ບາງເທື່ອຄວາມດີ ເຮັດແລ້ວມັນຕ້ອງສົ່ງຜົນຊາດນີ້ນຳ ເອີ້ນວ່າທິດຖະທຳເນາະ. ຄວາມດີກໍຕາມ ຄວາມຊົ່ວກໍຕາມ ບາງຢ່າງນີ້ນະ ມັນຈະສົ່ງຜົນຊາດຕໍ່ໄປ. ພະພຸດທະເຈົ້າເອີ້ນມັນວ່າ ອຸປະປັດຊະເວທະນີຍະກຳ. ອີກຢ່າງໜຶ່ງ ຄວາມດີກໍຕາມ ຄວາມຊົ່ວກໍຕາມ ທີ່ມັນຈະສົ່ງຜົນໃນພົບຖັດຕໍ່ໄປພຸ້ນ ຈາກຊາດໜ້າອີກ ເອີ້ນວ່າ ອະປະລາປະລະເວທະນີຍະກຳ. ສະນັ້ນ ບຸນກໍຕາມ ບາບກໍຕາມ ຍາດໂຍມ ເຮັດແລ້ວສົ່ງຜົນໃນຊາດນີ້ກໍມີ, ເຮັດແລ້ວສົ່ງຜົນໃນຊາດໜ້າກໍມີ, ເຮັດແລ້ວສົ່ງຜົນໃນພົບຖັດໆໄປກໍມີເນາະ. ເຈົ້າເຮັດບຸນໃນພາດປັດຈຸບັນນີ້ນະ ເຈົ້າກໍອະທິຖານເພື່ອໃຫ້ມັນສົ່ງຜົນ, ແຕ່ຍັງບໍ່ຮອດເວລານະ. ເໝືອນກັບແມ່ອອກນ້ອຍປູກເຂົ້າຊະ, ປູກເຂົ້າມື້ນີ້ ມື້ອື່ນຢາກກິນເຂົ້າ ເປັນໄປໄດ້ບໍ່? ມັນເປັນໄປບໍ່ໄດ້. ພະພຸດທະເຈົ້າເລີຍເວົ້າໄປນີ້ວ່າ ພິກຂຸທັງຫຼາຍ ຊາວນານີ້ນະ ມີໜ້າທີ່ຄາດຫວ່ານດຳ ໄຂນ້ຳເຂົ້າໄຂນ້ຳອອກ. ຊາວນາບໍ່ມີອານຸພາບທີ່ຈະບັນດານວ່າ ຂໍເຂົ້າກ້າເຮົາຈົ່ງງອກຂຶ້ນມາມື້ນີ້, ຈົ່ງແຕກຮວງມື້ອື່ນ, ຈົ່ງໄດ້ກ່ຽວມື້ຮືນີ້. ຊາວນາບໍ່ສາມາດເຮັດໄດ້ເນາະ. ຊາວນາມີໜ້າທີ່ ຄາດ ຫວ່ານດຳ ໄຂນ້ຳເຂົ້າ ໄຂນ້ຳອອກເທົ່ານັ້ນ. ຕໍ່ເມື່ອຮອດເວລາແລ້ວ ເຂົ້າກໍຈະງອກງາມຂຶ້ນມາເອງ, ຈະອອກຮວງເອງ, ຈະໄດ້ກ່ຽວເອງ. ສັນໃດກໍສັນນັ້ນ ເພິ່ນວ່າ ພິກຂຸນີ້ນະ ມີໜ້າທີ່ຈະເລີນສີນສິກຂາ, ສະມາທິສິກຂາ, ປັນຍາສິກຂາ. ພິກຂຸບໍ່ມີອຳນາດ, ບໍ່ມີອານຸພາບໃນການຈະບັນດານວ່າ ຂໍຂ້ອຍຈົ່ງບັນລຸໂສດາບັນ, ສະກະທາຄາມິ, ອະນາຄາມິ, ອະລະຫັນ ມື້ນີ້ ຫຼື ມື້ອື່ນນີ້. ບໍ່ສາມາດບັນດານໄດ້, ບໍ່ສາມາດມີອານຸພາບໄປເຮັດແບບນັ້ນໄດ້. ມີໜ້າທີ່ຈະເລີນສີນ, ສະມາທິ, ປັນຍາ, ອົບຮົມບົ່ມຈິດໃຈໄປເລື້ອຍໆແບບນີ້. ເຫັນບໍ່? ພະພຸດທະເຈົ້າບອກແບບນີ້. ເຮົາຄືກັນ, ເຮົາເຮັດບຸນ ບໍ່ແມ່ນອະທິຖານປຶບ ມັນຈະເກີດຂຶ້ນປຶບ, ມັນຕ້ອງອາໄສເວລາຂອງມັນ. ໄດ້ເວລາມັນແລ້ວນີ້ ບໍ່ຕ້ອງການມັນກໍສົ່ງຜົນເອງ. ຄວາມຊົ່ວກໍຄືກັນເນາະ, ຄວາມຊົ່ວກໍຄືກັນ, ບໍ່ແມ່ນເຮັດຄວາມຊົ່ວປຶບ ມັນສົ່ງຜົນປັບເລີຍ. ເອົາ ຄັນເຮັດຄວາມຊົ່ວປຶບ ສົ່ງຜົນປັບ, ເຈົ້າໄປຕີຍຸງ ເຈົ້າກໍຖືກຄ້ອນຕີຕິບໍ? ຕີຍຸງບາດໃດກໍຊິຖືກຄ້ອນຕີບາດນັ້ນຕິບໍ? ເຈົ້າຄິດບໍ່ດີນຳໃຜ ເຈົ້າກໍຕ້ອງໄດ້ຮັບຜົນອັນເປັນທຸກໃນຂະນະນັ້ນຕິບໍ? ຍັງບໍ່ແມ່ນ. ແຕ່ປາກົດວ່າເໝືອນກັບຄວາມຊົ່ວມັນສົ່ງຜົນຢູ່ຕະຫຼອດ, ກໍເພາະວ່າເຈົ້າບໍ່ໄດ້ເຮັດຄວາມຊົ່ວມາແຕ່ມື້ນີ້ ມື້ວານ ປີກາຍ, ມັນບໍ່ແມ່ນ. ເຈົ້າເຮັດມາຫຼາຍສິບຫຼາຍຮ້ອຍປີແລ້ວ, ເຈົ້າເຮັດມາຫຼາຍຮ້ອຍຫຼາຍພັນຊາດແລ້ວ ຄວາມຊົ່ວນີ້ ມັນມາລວມໂຕກັນເຂົ້າ ລວມໂຕກັນເຂົ້າ ລວມໂຕກັນເຂົ້ານີ້ນະ, ໄດ້ໂອກາດມັນກໍສົ່ງຜົນ ສົ່ງຜົນແກ່ເຈົ້າ ສົ່ງຜົນແກ່ເຈົ້າ ໃຫ້ເຈົ້າປະສົບທຸກ. ມັນແບບນັ້ນຊື່ໆເນາະ. ແຕ່ກໍບໍ່ໄດ້ໝາຍຄວາມວ່າເຮົາຈະທຸກຢູ່ຕະຫຼອດນີ້. ເຮົາກໍໄດ້ເຫັນສິ່ງດີແດ່, ໄດ້ຟັງສຽງມ່ວນແດ່, ໄດ້ດົມກິ່ນຫອມແດ່. ມັນເປັນຫຍັງລະ? ອັນນັ້ນກໍເປັນຜົນຂອງບຸນທີ່ເຮົາເຮັດໄວ້ນັ້ນແຫຼະເນາະ, ມັນກໍເປັນຜົນຂອງບຸນນັ້ນ. ກໍຍາກ. ນ້ອມກາບນະມັດສະການພະອາຈານ, ເປີດທຳມະແລ້ວນອນຟັງບາບບໍ່? ອາຈານເວົ້າເລື້ອຍໆ ເລື່ອງບາບເລື່ອງບຸນນີ້ນະ, ຢາກໃຫ້ຍາດໂຍມພະຍາຍາມທຳຄວາມເຂົ້າໃຈເລື່ອງບາບເລື່ອງບຸນນີ້ຫຼາຍໆ. ບາບບຸນຢູ່ທີ່ເຈດຕະນາ, ບໍ່ໄດ້ຢູ່ການນັ່ງ, ບໍ່ໄດ້ຢູ່ການນອນ, ບໍ່ໄດ້ຢູ່ການຢືນ, ບໍ່ໄດ້ຢູ່ການຍ່າງ. ບາບບຸນມັນຢູ່ເຈດຕະນາ. ຄັນເຈົ້າເປີດທຳມະ ເຈົ້ານັ່ງບັກດີໆ ເຈົ້າຄິດຟຸ້ງຊ່ານ ຢາກຮ້າຍຜູ້ນີ້ ຢາກຮ້າຍຜູ້ນັ້ນ, ນັ່ງຟັງທຳຢູ່ເປັນບຸນບໍ່? ກໍເປັນບາບ ເມື່ອໃຈເຈົ້າຟຸ້ງຊ່ານລຳຄານ ແມ່ນບໍ່? ຕົງກັນຂ້າມບາດນີ້ ເຈົ້າເປີດທຳມະຟັງແລ້ວ ເຈົ້າກໍ ໂອ້ຍ ເມື່ອຍເດ້ ນອນຟັງເອົາ. ຟັງທຳແລ້ວ ໂອ້ຍ ໃຈມັນເກີດຄວາມປຶ້ມປີຕິຍິນດີ, ສົ່ງກະແສຈິດໄປຕາມທຳມະທີ່ເພິ່ນກ່າວນັ້ນຢູ່. ໃຈເປັນຫຍັງ? ໃຈເປັນບຸນ. ເອົາ ນອນບໍ່ເປັນບາບບໍ່ອາຈານ? ຈະເປັນບາບໄດ້ ໃຈເປັນບຸນຢູ່ແບບນັ້ນ. ອ້າວ ຄັນນອນກໍຟຸ້ງຊ່ານ ກໍແມ່ນແຫຼະ ກໍເປັນບາບນັ້ນແຫຼະເນາະ. ຄັນຊັ້ນເນາະ ຈະເປີດທຳມະ ນອນຟັງກໍໄດ້ ນັ່ງຟັງກໍໄດ້ ຢືນຟັງກໍໄດ້ ຍ່າງຟັງກໍໄດ້ ບໍ່ໄດ້ຜິດອີ່ຫຍັງ ບໍ່ໄດ້ບາບອີ່ຫຍັງ ຄັນໃຈດີນະ ຄັນໃຈດີ. ແຕ່ວ່າໃນກໍລະນີຢູ່ຕໍ່ໜ້າຄູບາອາຈານ ທີ່ເພິ່ນກຳລັງເທດຢູ່ຫັ້ນນະ ເຮົາບໍ່ຄວນນອນ ເພາະວ່າພະພິກຂຸນີ້ນະ ເທດໃຫ້ຄົນນອນນີ້ ເພິ່ນເປັນອາບັດເພິ່ນ. ເຮົາເອງກໍຊື່ວ່າບໍ່ເຄົາລົບຜູ້ສະແດງທຳນຳ ເອີ້ນວ່າບໍ່ເຄົາລົບທຳເນາະ. ຕອນຢູ່ຕໍ່ໜ້າຄູບາອາຈານເພິ່ນເທດ ເຮົາຕ້ອງນັ່ງຟັງດ້ວຍຄວາມເຄົາລົບ ບໍ່ກໍຢືນຟັງດ້ວຍຄວາມເຄົາລົບ ບໍ່ຄວນນອນ ເທົ່ານັ້ນແຫຼະເນາະ. ເພິ່ນຖາມດີຢູ່ເດ້ນີ້ນະເນາະ. ຂອບໃຈນຳຄຳຖາມເດີ. ນຸດ ພິລັນນຸດ ນ້ອມນະມັດສະການພະອາຈານ ຮັບຟັງຢູ່ຂ້ານ້ອຍ. ຈະເລີນພອນ ສາທຸເດີ. ອະນຸໂມທະນາບຸນນຳ ຂໍໃຫ້ມີຄວາມສຸກຄວາມຈະເລີນ. ນ້ອງມິກກີ້ ສີທັນດອນ ແມ່ອອກເມເນາະ ສາທຸ ສາທຸ ສາທຸ. ຂໍກາບນະມັດສະການພະອາຈານ ສາທຸເດີ. ບຸດດາ ອ່ານວ່າຈັ່ງໃດນີ້ນະ? ຮະ? ອຸປາສິກາ ອຸປາສິກາຫຍັງ? ພຸດທະພັດຕິກາ ພຸດທະພັດຕິກາ ລູກສາວ ຕອນເພິ່ນມາຢູ່ຮຽນທຳມະ ຮຽນບາລີນຳ ສະໄໝ 2-3 ປີກ່ອນ ເພິ່ນຕັ້ງສາຍາວ່າພຸດທະພັດຕິກາ ຜູ້ພັກດີຕໍ່ພະພຸດທະເຈົ້າ. ສາທຸ ກາບນະມັດສະການພະອາຈານ ຈະເລີນພອນ ອະນຸໂມທະນາບຸນນຳ. ແມ່ວິໄລຄຳ ແກ້ວດວງພະຈັນ ນ້ອມກາບສາທຸ ຈະເລີນພອນເດີ ອະນຸໂມທະນາບຸນນຳເໝິດສູ່ຜູ້ສູ່ຄົນເນາະ. ກໍມາຕໍ່ອີກຈັກຄຳຖາມໜຶ່ງກໍແລ້ວກັນເນາະ. ສາທຸ ຂ້ານ້ອຍຢາກຮູ້ວ່າ ການທີ່ເຮົາອຸທິດບຸນກຸສົນໃຫ້ຜູ້ຕາຍ ເຂົາຊິໄດ້ຮັບຫຼືບໍ່ຂ້ານ້ອຍ? ຄັນເຂົາໄດ້ຮັບບຸນ, ຄັນເຮົາເປັນຄົນລວຍ ກະສັ່ງໃຫ້ລູກຫຼານເຮັດບຸນໃຫ້ຫຼາຍໆ ກະໄດ້ບຸນຫຼາຍບໍ່? ຫຼືມີແຕ່ຜີເປດໄດ້ຮັບຢ່າງດຽວຂ້ານ້ອຍ? ອັນນີ້ເປັນຄຳຖາມທີ່ດີເນາະ ເພາະວ່າມີພະສູດສູດໜຶ່ງທີ່ພະສຳມາສຳພຸດທະເຈົ້າຕັດໄວ້ ມີພາມຜູ້ໜຶ່ງໄປຖາມພະພຸດທະເຈົ້າ ຂ້າແຕ່ພະໂຄດົມ ຂ້າແຕ່ພະອົງຜູ້ຈະເລີນ ພວກຂ້ານ້ອຍນີ້ເປັນຜູ້ມີສັດທາ ມີຄວາມປະສົງຖວາຍທານ ແລະ ອຸທິດບຸນໃຫ້ກັບຍາດຜູ້ລ່ວງລັບໄປ. ຖາມວ່າຍາດຜູ້ລ່ວງລັບໄປໄດ້ຮັບບໍ່? ໄດ້ບໍລິໂພກບໍ່? ພະພຸດທະເຈົ້າກໍເລີຍຕອບວ່າ ຄັນເຂົາຢູ່ໃນຖານະເຂົາຈະໄດ້ບໍລິໂພກ, ຄັນບໍ່ຢູ່ໃນຖານະບໍ່ໄດ້ບໍລິໂພກ. ແມ່ນຫຍັງເປັນຖານະລະ? ແມ່ນຫຍັງບໍ່ເປັນຖານະ? ຄົນບາງຄົນໃນໂລກນີ້ເຮັດບາບ ມີການຂ້າສັດເປັນຕົ້ນເອົາໄວ້ຫຼາຍ, ໄປເກີດເປັນສັດນະລົກແດ່, ເກີດເປັນສັດເດຍລະສານແດ່, ບໍ່ຢູ່ໃນຖານະທີ່ຈະໄດ້ບໍລິໂພກ. ບຸກຄົນບາງຄົນໃນໂລກນີ້ ບັດນີ້ງົດເວັ້ນຈາກການຂ້າສັດ, ລັກຊັບເປັນຕົ້ນ, ເຮັດບຸນດີ, ຕາຍໄປແລ້ວໄປເກີດເປັນມະນຸດ, ໄປເກີດເປັນເທວະດາໃນສະຫວັນ. ນີ້ກໍບໍ່ແມ່ນຖານະຈະໄດ້ບໍລິໂພກ. ແຕ່ຫາກບຸກຄົນບາງຄົນໃນໂລກນີ້ມັກຂ້າສັດ, ລັກຊັບ, ປະພຶດຜິດໃນກາມ, ມັກເວົ້າຕົວະເປັນຕົ້ນ, ຕາຍໄປແລ້ວໄປເກີດໃນຄວາມເປັນເປດ. ເປດນັ້ນແຫຼະຕ້ອງອາໄສຜົນທານຈາກຄົນອື່ນເຮັດແລ້ວອຸທິດໃຫ້, ເປດເຫຼົ່ານັ້ນຈະໄດ້ບໍລິໂພກ. ໃນກຳເນີດເປດຈະໄດ້ບໍລິໂພກ. ກໍເລີຍມີຄົນສົງໄສວ່າ ອ້າວ ອາຈານ, ມີແຕ່ເປດບໍ່ໄດ້ບຸນໄດ້ກຸສົນ? ຢາກໃຫ້ຍາດໂຍມແຍກອອກເປັນສອງປະເດັນ ລະຫວ່າງໄດ້ບຸນກັບໄດ້ບໍລິໂພກເນາະ. ໄດ້ບໍລິໂພກນີ້ນະ ມີແຕ່ເປດໄດ້ບໍລິໂພກ, ແຕ່ໄດ້ບຸນນີ້ ພີ່ນ້ອງເຮົາຈະໄປເກີດເປັນອີ່ຫຍັງກໍຕາມ, ຫາກເຂົາຮັບຮູ້ນຳເຮົາ ກໍໄດ້ບຸນນຳເຮົາເນາະ. ຫາກເຂົາໄປເກີດເປັນສັດໃນນະລົກ, ແມ່ນແຫຼະ ເຂົາບໍ່ມີໂອກາດໄດ້ຮັບຮູ້ນຳເຮົາ, ເຂົາກໍບໍ່ໄດ້ບຸນນຳເຮົາ. ຫາກເຂົາໄປເກີດໃນກຳເນີດເດຍລະສານ, ຫາກສັດເດຍລະສານນັ້ນຮັບຮູ້ໄດ້ວ່າເຮົາເຮັດບຸນ ແລະ ອຸທິດໃຫ້ ອະນຸໂມທະນາບຸນນຳເຮົາ, ສັດເດຍລະສານນັ້ນກໍໄດ້ບຸນ. ຫາກວ່າເຂົາໄປເກີດເປັນມະນຸດ, ເຂົາລະລຶກຮູ້ໄດ້ວ່າເຮົາເຮັດບຸນໃຫ້ໄດ້, ເຂົາກໍໄດ້ບຸນນຳເຮົາ. ຫາກເຂົາໄປເກີດເປັນເທວະດາ, ຮັບຮູ້ຢູ່ວ່າພີ່ນ້ອງເຮັດບຸນໃຫ້ ອະນຸໂມທະນາສາທຸການນຳເຮົາ, ເຂົາກໍໄດ້ບຸນນຳເຮົາ. ແຕ່ວ່າເຂົາບໍ່ໄດ້ບໍລິໂພກ, ເຂົາແຄ່ໄດ້ບຸນເນາະ. ສ່ວນເປດນີ້ນະ ອະນຸໂມທະນາສາທຸການປຶບ, ເຂົ້າຂອງຊັບສົມບັດ, ເຂົ້ານ້ຳຊ້ຳປາທີ່ຢູ່ອາໄສ ມັນຈະເປັນທິບເກີດຂຶ້ນກັບເຂົາໝົດ. ສະເພາະເປດໄດ້ບໍລິໂພກ, ແຕ່ຜູ້ທີ່ໄດ້ຢູ່ໄດ້ກິນໄດ້ໃຊ້ໄດ້ສອຍນີ້ນະ ລວມທັງຜູ້ທີ່ຮັບຮູ້ແລ້ວອະນຸໂມທະນາທັງໝົດເລີຍເນາະ, ທັງໝົດເລີຍ. ຖາມມາອີກຄຳຖາມໜຶ່ງເດີ, ອີກຄຳຖາມສຸດທ້າຍຊະເນາະ, ຄຳຖາມສຸດທ້າຍ, ຄຳຖາມຍາວໜ້ອຍໜຶ່ງ, ຟັງນຳກັນເດີ. ສາທຸພະອາຈານ, ຂ້ານ້ອຍຂໍຖາມອີກຄຳຖາມໜຶ່ງ, ຖ້າໃນໝູ່ບ້ານໜຶ່ງມີຄົນນັບຖືພຸດທັງໝົດ ແລະ ຖືສິນຫ້າກັນໝົດທຸກຄົນ ໂດຍບໍ່ມີການຂ້າສັດ, ແລ້ວທຸກມື້ກໍເອົາແຕ່ອາຫານທີ່ເປັນພືດຜັກໄປຖວາຍຄູບາອາຈານຢູ່ວັດ, ເປັນແບບນີ້ເລື້ອຍໆ ມາມື້ໜຶ່ງ ຄູບາອາຈານຕ້ອງໄດ້ອອກຈາກໝູ່ບ້ານນັ້ນ ໄປອາໄສບ່ອນໃໝ່, ແລ້ວຄິດວ່າການບໍ່ສັນເນື້ອສັດກໍເປັນການບໍ່ສົ່ງເສີມການຂ້າ. ຄູບາເຫຼົ່ານັ້ນສາມາດບອກເປັນໄນແກ່ພໍ່ອອກແມ່ອອກໄດ້ບໍ່ວ່າ ທ່ານພໍໃຈໃນການບໍ່ສັນເນື້ອສັດ? ກໍຕອບວ່າບອກໄດ້ເນາະ, ກໍບອກໄດ້ເລີຍວ່າພວກອາດຕະມານີ້ນະ ບໍ່ສັນເນື້ອສັດເດີ. ເພາະວ່າພວກອາດຕະມາເຫັນວ່າຄັນສັນເນື້ອສັດຈະເປັນການສົ່ງເສີມການຂ້າສັດ, ກໍເວົ້າໄດ້ ກໍບໍ່ໄດ້ຜິດອີ່ຫຍັງເນາະ. ແຕ່ວ່າຄັນເຂົາບໍ່ຖວາຍກໍຈຳເປັນເດ້ເນາະ, ເຂົາບໍ່ຖວາຍຜັກ ເຂົາຖວາຍແຕ່ຊີ້ນ ກໍຈຳເປັນໄດ້ສັນຕາມທີ່ເຂົາຖວາຍນັ້ນແຫຼະ. ແຕ່ຫາກຈະມີຄຳຖາມມາຖາມກັນວ່າ ການບໍ່ກິນເນື້ອສັດນີ້ນະ ເປັນການງົດເວັ້ນການຂ້າສັດບໍ່? ແລະ ການກິນເນື້ອສັດນີ້ນະ ການກິນຊີ້ນສັດນີ້ ເປັນການສົ່ງເສີມໃຫ້ມີການຂ້າສັດບໍ່? ອັນນີ້ກໍເວົ້າໂດຍສ່ວນດຽວບໍ່ໄດ້ເນາະ. ບາງຄັ້ງບາງຄາວຄົນເຮົາບໍ່ໄດ້ຂ້າເພື່ອກິນດອກ. ຖາມແຕ່ລະຄົນເບິ່ງຢູ່ ເຄີຍມີຄົນຂ້າຍຸງແລ້ວກິນບໍ່? ບໍ່ມີ. ແຕ່ມີການຂ້າບໍ່? ກໍຂ້າຢູ່ຫັ້ນແຫຼະ. ຖາມວ່າຄົນເຮົານີ້ນະ ຂ້າແມງວັນນີ້ຂ້າເພື່ອກິນບໍ່? ບໍ່. ແຕ່ກໍມີການຂ້າຢູ່. ຄົນເຮົາຂ້າປວກນີ້ຂ້າເພື່ອກິນບໍ? ບໍ່ ແຕ່ກໍມີການຂ້າຢູ່. ຂ້າແມງວັນເປັນຕົ້ນ ຂ້າເພື່ອກິນບໍ? ບໍ່ ແຕ່ກໍຍັງມີການຂ້າຢູ່. ນັ້ນສະແດງວ່າການຂ້ານີ້ບໍ່ໄດ້ແມ່ນແຄ່ຍ້ອນກິນ. ການຂ້ານີ້ເກີດມາຈາກກິເລດໃນໃຈນີ້. ກິເລດໃນໃຈນີ້ເປັນເຫດໃຫ້ຂ້າ, ບໍ່ແມ່ນການກິນເປັນເຫດໃຫ້ຂ້າ. ພະພຸດທະເຈົ້າກໍຍັງກິນຊີ້ນປົກກະຕິ, ພະອະລະຫັນທັງຫຼາຍຍັງກິນຊີ້ນປົກກະຕິ. ຂໍແຄ່ຍາດໂຍມຖວາຍສິ່ງນັ້ນມາ, ພະອົງກໍສັນຕາມທີ່ຍາດໂຍມຖວາຍມາ. ພະອະລະຫັນທັງຫຼາຍກໍສັນຕາມທີ່ຍາດໂຍມຖວາຍມາເນາະ. ເພິ່ນກໍບໍ່ໄດ້ມີການຂ້າສັດ, ຄົນກໍບໍ່ໄດ້ມີການຂ້າສັດຍ້ອນການກິນຂອງເພິ່ນ. ແຕ່ວ່າກິເລດໃນໃຈທີ່ມັນມັກຂ້ານີ້ນະ ມັນເປັນເຫດໃຫ້ຂ້າ. ກິເລດນັ້ນແຫຼະເປັນຕົ້ນຕໍຂອງການຂ້າສັດ. ບໍ່ແມ່ນການກິນຊີ້ນເປັນເຫດໃຫ້ມີການຂ້າສັດ. ຖາມວ່າ ເອົ້າ ຄັນບໍ່ກິນກໍເຂົາກໍຊິຂ້າໜ້ອຍລົງຕິບໍ? ອັນນັ້ນກໍມີສ່ວນໜ້ອຍໜຶ່ງເນາະ, ແຕ່ວ່າກິນບໍ່ກິນເຂົາກໍຂ້າຢູ່ແຫຼະ ແມ່ນບໍ່? ກິນບໍ່ກິນເຂົາກໍຂ້າຢູ່ແລ້ວແຫຼະ. ຫາກກິເລດໃນໃຈເຂົາມີຢູ່, ເຂົາຂ້າຍ້ອນກິເລດໃນໃຈຂອງເຂົາ. ເອົາລະເນາະ, ມື້ນີ້ກໍຄົງຈະພໍສົມຄວນກ່ອນ. ເມື່ອກີ້ນີ້ອິນເຕີເນັດສະດຸດ ເພາະວ່າໄຟດັບແລ້ວມັນສະດຸດ. ເວລາມັນສະດຸດປຶບ ອິນເຕີເນັດກໍຫາຍ. ກໍຕ້ອງຂໍອະໄພນຳຍາດໂຍມເບິດສູ່ຜູ້ສູ່ຄົນເດີ. ກໍຂໍຈົບການກ່າວຕອບບັນຫາທຳມະໃນຄ່ຳຄືນມື້ນີ້ພຽງເທົ່ານີ້. ຄຳຖາມໃດຍັງບໍ່ເຫັນ ຫຼື ຍັງບໍ່ໄດ້ຕອບ ກໍຂໍຍົກຍອດໄປເປັນມື້ໃໝ່. ອາດຕະມາໄດ້ໃຊ້ຄຳເວົ້າຄຳຈາອັນໃດ ຫາກໄປກະທົບກະທັ່ງຈິດໃຈທ່ານຜູ້ໃດຜູ້ໜຶ່ງໃນມື້ນີ້ ກໍຂໍຂະມາລາໂທດມາ ນະ ໂອກາດນີ້ນຳ. ບຸນໃດກຸສົນໃດທີ່ທຸກຄົນທຸກທ່ານໄດ້ເຮັດແລ້ວ ອາດຕະມາກໍຂໍອະນຸໂມທະນາສາທຸການນຳເໝິດສູ່ຄູ່ສູ່ຄົນ. ອາດຕະມາພາບເອງໄດ້ເຮັດບຸນອັນໃດອັນໜຶ່ງ ຕັ້ງແຕ່ອະດີດຈົນເຖິງປັດຈຸບັນ ກໍຂໍແບ່ງບຸນທັງໝົດນັ້ນໃຫ້ທຸກຄົນທຸກທ່ານຈົ່ງມີສ່ວນຮ່ວມນຳ. ຂໍໃຫ້ສັບພະສັດທັງຫຼາຍຈົ່ງມີສ່ວນຮ່ວມໃນບຸນທັງຫຼາຍເຫຼົ່ານີ້. ຂໍໃຫ້ສັບພະສັດທັງຫຼາຍຈົ່ງເປັນຜູ້ມີຄວາມສຸກໂດຍທົ່ວກັນ. ທ້າຍທີ່ສຸດແລ້ວກໍຂໍໃຫ້ກຸສົນທັງໝົດຈົ່ງເປັນປັດໄຈໃຫ້ທຸກຄົນທຸກທ່ານຈົ່ງໄດ້ບັນລຸເຖິງມັກຜົນນິບພານໃນອະນາຄົດຕະການອັນໃກ້ນີ້ໂດຍທົ່ວກັນ ທຸກທ່ານທຸກຄົນເທີ້ນ.